สามีธรรมกรณังเยสามีธรรมกรณังเยสามีโอกาJory Ushaw. Hongesha Jigesha. Digatha Nebure Ushan Labiro. Hongesha Jigesha. Yeji Nebure Ushan Labiro. Yusopan Ayune Dwara Tai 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 Ma.ပစ္စုပန်နဲ့အာယုနဲ့တော်လာတိုက်တာနဲ့ကတခုစီမဟုတ်ဘူးအာယုနဲ့တော်လာတိုက်တဲ့အခိုက်ကပဲပစ္စုပန်ပစ္စုပန်မှာအာယုနဲ့တော်လာတိုက်တာမဟုတ်ဘူးအာယုနဲ့တော်လာတိုက်တဲ့အခိုက်လေးဟာပစ္စုပန်လို့အမည်ပေးတာပစ္စုပန်လို့ပဲခေါ်ခေါ်ပေါ့အာယုနဲ့တော်လာတိုက်တဲ့အခိုက်တန့်လေးမှာကျွန်တော်တို့သတိဉာဏ်ပညာဖြစ်အောင်ကြိုးစားမယ်အဘိဓမ္မာအယုန်နဲ့ကာလတိုက်တဲ့အခိုက်အတန့်လေးမှာရင်းမြေပညာပြောင်းကြိုးစားရရလဲဆိုတော့အဲဒီအယုန်နဲ့ကာလတိုက်တဲ့အခိုက်အတန့်မှာဒီအယုန်ကိုအကြောင်းပြုပြီးတော့ပေါ့အာရမဏပစ္စည်းပေါ့အယုန်နဲ့ကာလတိုက်တဲ့ခါမှာအယုန်ဟာအာရမဏပစ္စည်းပေါ့အာရမဏတတိအနေနဲ့ကျေစုပြုတဲ့အခါမှာသူကရှေးစိတ်တွေနောက်စိတ်တွေကိလေသာစိတ်တွေဖြစ်နေတယ်စိတ်ကတစိတ်တည်းအနေနဲ့ရှိနေတာမဟုတ်ဘူးအဲဒါစားကျင်တာလည်းဒီစိတ်သွားကျင်တာလည်းဒီစိတ်ချစ်တာလည်းဒီစိတ်မုန်းတာလည်းဒီစိတ်အကျိုးပြောတဲ့တရားနဲ့တရားမခေါ်မပြောနိုင်ဘူးဆိုရင်ခေါ်ခြင်းတော့လည်းဒီစိတ်ပဲမခေါ်ခြင်းတော့လည်းမခေါ်ခြင်းတော့လည်းဒီစိတ်ပဲလို့ထင်တယ်။ဒါအဲ့လိုထင်နေတာ
อจีเจซงเนาะอมาเวสาธุဆိုရင်တော့တက္ကရာဒိဋ္ဌိလို့ခေါ်တယ်အဲ့တော့တက္ကရာဒိဋ္ဌိဆိုရင်ငါသူတပယောက်ျားမိန်းမပုဂ္ဂိုလ်တ attva တော့ဘယ်ကတော့တက္ကရာဒိဋ္ဌိလို့ထင်နေတာပေါ့ငါသူတပတော့မထင်ဘူးခန္ဓာကိုယ်ထဲမှာစိတ်ကြီးရတော့ရှိနေတယ်ထင်ရင်အဲ့ဒါတူတူပဲတက္ကရာဒိဋ္ဌိပဲစားကျင်တာလည်းဒီစိတ်၊သွားကျင်တာလည်းဒီစိတ်၊ချစ်တာလည်းဒီစိတ်၊မုန်းတာလည်းဒီစိတ်မဟုတ်ဘူး။လုံးမဟုတ်တာလည်းဆိုတော့သူကအာရမဏတတိယသူကတအားယုံမှတစိတ်ပဲ။အာယုံပြောင်းရင်သူကစိတ်ပြောင်းသွားပြီ။ပြောင်းနေဆိုတာနောက်စိတ်အတိတ်အစားထိုးသွားပြီ။ဒါကအဲ့ဒီအချက်လေးကိုတိတိကျကျသဘောပေါက်မယ်၊စင်ကျင်မယ်၊သုံးသပ်နိုင်မယ်လက်ခံနိုင်မယ်ဆိုရင်တော့မှငါတို့တရားကတော်တော်ရနေပြီပေါ့ငါတို့ပြောတော့နားနေတယ်သူကအတာယုတစိတ်တို့တစ်ချိန်မှာတစိတ်တို့ပြောတော့ပြောနေတာပဲဒါပေမဲ့တကယ်လက်တွေ့ကြတော့ငါတို့ကစားကျင်တာလဲဒီစိတ်သွားကျင်တာလဲဒီစိတ်လိုကျင်တာလဲဒီစိတ်မလိုကျင်တာလဲဒီစိတ်လို့ထင်နေတယ်တကယ်ကြီးကျွန်တော်ပြောလိုက်ရင်တော့တိတယ်ဆိုတာဒုတမယညံမာတွေကျွန်တော်တို့ကရက်နေတာပေါ့ဘာလို့ဒုတမယညံမာရက်နေလဲဆိုတော့ကျွန်တော်တကယ်လက်တွေ့ပွားများတဲ့အခါမှာသူကညံမပွားတတ်ဘူးသူကဘာပဲပွားလဲဆိုတော့ဝင်လေထွက်လေပွားတယ်နိုင်နာတယ်သူပွားတယ်ပိန်နာဖောင်းနာတွေပွားတယ်ဆိုတော့သူကဒီတတိနဲ့ညံပညာကိုမပွားတတ်ဘူးသူကအာယုန်တွေပဲပွားနေတာပေါ့တတိကကြတော့ဒီပေါ့အာယုံဆိုင်လိုက်တဲ့သဘောပေါ့ဘာလို့လဲဆိုတော့အာယုံဆိုင်တော့မှသူကဒီသဘောတရားတွေကိုတတိပြုမိလာမယ်တတိယပြင်ဆင်ခြင်နိုင်လာမယ်ပေါ့တတိယပြင်အာယုံနဲ့သွားတာတိုက်တဲ့အခါမှာတို့ကပထမဆုံးသူကရှေးစိတ်လေးဟာမရှိရကနေဘွားကနေဖြစ်လာလိမ့်မယ်တတိယပြင်စိတ်ကြီးကခန္ဓာကိုယ်ထဲမှာရှိနေတာမဟုတ်ဘူးတို့ကခန္ဓာကိုယ်ထဲမှာပေါ့ကိုယ်ဘာမှစိတ်ကြီးကအမြဲရှိပြီးတော့မှအာယုန်တွေကိုလိုက်တည်နေတယ်လိုက်ခံစားနေတယ်အာယုန်တွေကိုလိုက်လိုချင်နေတယ်လို့ထင်နေတယ်အဲ့ဒါကလွဲနေတာပေါ့တရားမထုတ်ဘဲနဲ့လွဲနေတဲ့လူတွေကတော့ပြောစရာမရှိဘူးကတို့ကဒီအမှန်တရားတစ္ဆာတရားကိုရှာဖွေနေတဲ့လူတွေဖြစ်ပြီးတော့လွဲနေတယ်ဆိုတော့ဒီကနေ့ကျွန်တော်တို့အချိန်ကုန်ရာကြီးမနှက်ဘူးပေါ့တရားတွေမနာလို့တရားတွေအာမထုတ်လို့မတိနာမလဲလားတော့ပြောစရာမလိုဘူးပေါ့အဲ့တော့တရားတွေလည်းအာထုတ်တယ်တရားတွေလည်းနာတယ်ဒါပေမဲ့ခန္ဓာကိုယ်ထဲမှာစိတ်ကြီးကရှိပြီးတော့မှအဲ့ဒီစိတ်ကပဲအာယုန်တွေကိုလိုက်တည်နေတယ်လိုက်ခံစားနေတယ်စားကျင်တာလည်းဒီစိတ်သွားကျင်တာလည်းဒီစိတ်လိုချင်တာလည်းဒီစိတ်မလိုချင်တာလည်းဒီစိတ်လို့ထင်နေတယ်အဲ့ဒီအထင်မှားယူနေလို့မဖြောင်းနိုင်ဘူးဖြစ်အဖြောင်းနိုင်ဖို့ကြတော့သူကညံနဲ့ဆင်ခြင်သုံးတက်မှုလိုတာပေါ့သူကစိတ်ကြီးကိုဟိုအလီဒီမီးလုံးနေလင်းလိုက်မိတ်လိုက်လူမျိုးဟာစိတ်တလုံးကပေါ်လာတယ်စိတ်တလုံးကပြတ်သွားတယ်ဒီလိုမြင်နေမယ်ထင်တာမဟုတ်ဘူးသူကညံနဲ့ဆင်ခြင်ပြီးတော့မှပဲတည်တာသူကဖြစ်ပြည့်ဆိုရင်လည်းသူတို့ကအမုံနေမွားနေမီးအောင်นี่လင်းလိုက်မိတ်လိုက်လင်းလိုက်မိတ်လိုက်ဒီလိုဖြစ်ပြက်ดิမြင်မယ်လို့ထင်နေတာပေါ့ဒါလိုဘယောင်းတဲ့မီးတောက်ကိုကြည့်မယ်ဆိုရင်ညာလုံးထွန်းထားတဲ့ဘယောင်းတဲ့မီးတောက်ကိုကြည့်မယ်ဆိုရင်သူမျက်စိကတော့တို့ကဒီမီးတောက်လို့ပဲမြင်နေရမှာပဲဒီဘယောင်းနိုင်လို့ပဲမြင်နေရမှာအဲ့မညာနဲ့စစ်စစ်ကြည့်လိုက်တော့သူကညင်ဦးရဲ့မီးတောက်နဲ့တကောင်ရဲ့မီးတောက်နဲ့မိုးလင်းညာနေကြီးမီးတောက်နဲ့မတူဘူးဖျောင်းလည်းမတူတော့ဘူးသူကဖျောင်းကလည်းတပြေးပြေးနဲ့တူတူသွားတာဒီဖျောင်းကိုဖွဲ့စည်းထားတဲ့အတွင်းကဓာတ်ကြီးလေးပါးတွေကလည်းသူကပြောင်းလဲနေတာဒါပေမဲ့တညာတာဆိုတော့ဖျောင်းပြောင်းလဲတာကတော့တိတ်မတိတာဘူးပေါ့မီးတောက်ပြောင်းလဲတာကတော့တိတာတယ်
ีเราเปลี่ยนอะไรได้เนาะเมียลงเนี่ยเรามีอะมาหมดเมียลงเนี่ยจริงเนาะดีมีเราดีเปลี่ยนไหนก็ไปเดี๋ยวลงทอนได้สิ่งนี้ได้ลูกเทมาไปเดี๋ยวมีเราหาลูลูปอนี่ทำหมดเอาก็ลองจะเปลี่ยนยังมีใจยังออกซิเจนยังอะไรจังเดียต้องกูบอกติ้งเนี่ยต้องบอกจังเดียติ้งเนี่ยต้องป้องส่งเรามาลีสุดเลยจูเดียนี่เนี่ยมีเราดีฮะเด็กเด็กสาธุพี่รอพี่ปอล่ะนี่ละทำไมเราจังเดียได้ใส่เรามาจูเดียมีเราดีฮะเด็กเด็กสาธุพี่นี่เลยตัวเนี่ยเนี่ยมันสิ่งยันไหนเนาะดีมีเราก็เว้ดีเพียงไหนก็เว้เดี๋ยวลงเล่นนี่เลยสิ่งนี่เลยลูกเท่นี่เพราะยังไงก็แล้วมีเราดีเด็ดเด็ดสาธุนี่เราคนเราก็เล่นไรไม่ได้เล่นไรไม่ได้มีเราแต่เราพอทำมีเรามาเปลี่ยนมีเรามาเราแต่เราเรามีเราเล่นอันนู้นเราเบรมมาตุยามาพบเนี่ยเนี่ยสิ่งนี้มีเราเป็นมีเราหาเด็ดเด็ดสาธุนี่เลยสุดเราหน้าเลยดูยังไอ้มีเราผมมาดูเนี่ยไปจีจีบ่แต่ยาลงไม่ทันจีจีเนี่ยมันโดนผู้ส่วนเนาะนั่นลูกยังสิบอกว่าส่วนนั้นมีเราจะคู่เดินหรือเปล่าดีมีเรามีเนี่ยไหมมีเนี่ยมาไหมตีเนี่ยมาไหมยังต้องยังเนี่ยต้องทำมาจ้ะดีมีเราไม่หูบูสเราจะบอกเปล่าดีมีเรามีเนี่ยสิ่งนี้เราไม่หูบูสเราจะบอกเปล่าจะบอกเปล่าแต่ยังเป็นยังไงถ้าดูไปบอกนั่นว่าสิ่งเดียวเปลี่ยนตัวยุติเปลี่ยนตัวส่วนนั้นนั่นก็มีอย่างนี้เล่นไรไม่ไรไม่ไรเล่นไรที่เราเนื้อจะระวังเยี่ยมเอลูเทียนเลยอะไรบ้างนั่นเราอุดมไปอุดมไปอ่ะเนี่ยเองจะบอกกูบ่หน้าเลยพูดอยู่แล้วก็สาเลยตัวพี่เปลี่ยนเนี่ยลูกเปล่าแล้วแต่บอกกูอย่างนี้ส่วนใหญ่พี่เปลี่ยนมีเอาชื่อสูบอยู่แล้ววิริณาเรียสับบ่วิริณาจะพี่ตู้ลาเลยเปล่าเนี่ยตัวเลยดูข้าวเวรนาชูเปล่าวิโรดูข้าวเวรนาสาธุเลยอ๋อเวรนาเรื่องเปล่าเนี่ยนี่เลยมันเย็บุรุษเราจะรู้ตีเลยแต่เนี่ยเรื่องกูแต่มีแต่แต่บ่เปล่าเนี่ยนี่เลยชูเปล่านี่เลยรู้เราตีเลยแต่ไม่ตัวไอ้ดูข้าวเวรนาตีอะไรดีสิดูข้าวเวรนาเนี่ยดูข้าวเวรนาเปล่าเราตีอะไรสุดว่าสิ่งที่เนี่ยดูเขาเวนานี่ดูเขาเวนาอุปยังว่าเราเราหนาเลยแต่ไม่ดูเขาเวนาอุติไลดาเลยดีสิดูเขาเวนาไม่รู้ติไลดาเลยดีสิรู้ที่นี่แล้วเวนิทอลีอุติดาเลยดีสิเองูแต่ที่เราติไลเดี๋ยวนี้เวนิทอลีอุตินี่เลยสิกาเปลี่ยนทอดตัวเลยรู้ที่นี่ไอ้ยังนี่พี่ออกมาเชียร์พงศ์ยาฮะล่ะที่สิ่งที่ผมทายาอุจจาระสิ่งกูวันนี้ตัวเลขที่ผมเปลี่ยนบูรอเลยสุดท้ายทั้งตัวเลขสิ่งก็เทวเปลี่ยนวันละเลยลูกเทนี่เปลี่ยนแล้วจะรู้อายุเปลี่ยนไม่เหมือนสิ่งก็ไม่เปลี่ยนบูรลูกเทนี่เลยยังนั้นอะไรขนาดกูยังรู้เปลี่ยนเลยเราเอสเราเลยจะรู้ทายเดียวจะนานเลยแต่จริงๆว่าที่พบเปลี่ยนเปลี่ยนเลยนี่เลยลูกนานเลยแต่ไม่แต่จริงๆว่าอุติเรศิวันนั้นอุติเรศิอายุนี้อุติเรศิก็รู้ดีสิเบลุทีนี่เลยไอ้ที่อยู่มาอุยรู้สัวไหมไอ้ที่อยู่มาอุยสัวไหนมุสลิมไอ้เชื้อสิ่งนั้นสิ่งเดียวดีไม่พิมพ์มีเบเน่หนามเลยเบเน่ไม่รู้มันสัวไหนกูบอกดีสิก็เป็นมีเน่มีอะไรมีเดียวกูมีอะไรเดียวกันมีลุชิจัยตัวเลยสุสุบาลุมีดมีอยู่มีเนาะมีเนี่ยสิ่งที่ตัวเลยมีเนี่ยสิ่งก็เวลาลูกจีนตัวเลยสวีเดนตัวเลยดีลูกเทน่าบ่เดี๋ยวมันต้องเจอดูเลยดีลูกเทน่ากี่สามสิบวันนั่นรู้ว่าเดี๋ยวอะไรน่าเลยเดี๋ยวอะไรอาตุบิดอดีลูกเทนี่เลยสุดเลยว่าเด็กอายุดีที่ก้าแต่ละยี่ปีนี่นะบ่แต่ละยี่สุดละมีนี่นะบ่บุบบ่ดีที่กี่เดียร์อะไรจังได้ใส่นายที่นี่นะบ่ดีที่กิเลสอาศัยกันงานลูกเที่ยงนี่ไม่กูบอกไอ้เชื่อสิ่งนั้นเอาสิกูมาคุยไปเนี่ยดีสิกาเป็นยังไงดีสิกาเป็นจ่าเลย
ดีสิก็เป็นส่งเพื่อเดดีสิก็เป็นลูกจีเน่ดีสิก็เป็นส่วนนั้นเน่ที่อะไรน่ารู้เลยดีสิก็เป็นมันติดว่าเรื่องลูกที่นี่เลยไอ้ดีสิก็เป็นที่อะไรน่ากินอะไรมันไม่ติดบุที่อะไรน่าเล่นน่าวอ่ะมันไม่ติดเลยดีสิก็เป็นมันติดว่าเรื่องที่น่าวอะไรมันไม่ติดเลยมันดีเลยส่วนนี้นั่นรู้ว่าบางมีนาฬิกามีนาฬิกาอุเบกมันดีเลยลูกเทนเลยเวลานาฬิกาขนาดใหญ่สิเราเว้ยมันดีเลยลูกเทนเลยบอกเราอายุเนี่ยตอนเราตายได้มานั่นรู้ดีเนี่ยยังเป็นยังพี่อ๋องพิจารณาพิสูจน์บางสิ่งอะไรอายุเนี่ยตอนเราตายได้ใครเลยเว้ยเราพิสูจน์บางส่วนดีใจเลยดีนายเลยดีนี่เลยดีรู้เรื่องไม่ตีจ้าแล้วบอกดีนี่เลยดีใจเลยพอจะหูเรื่องต่อจ้าเลยสระก็ปีนี้ชัดดีบอกตั้งมาชัดดีบอกดีเก็บที่นี่ละก็อายุเนี่ยตัวละตายลูกเสียสิ่งนู้นเสียดีกี่เดือนสิ่งดีแต่จะสิ่งวิจะสิ่งบ่สาธุพินิราเบพินิราบ่เขาจะยังดีเลยที่ยังมีเนื้อสารดาริโอจะรีบอยู่มีอันไหมดาริโอนานเลยอันไหมดาริโอจะบ่ป่าวอันไหมบาริมีเนื้อยาริมีเนื้อโมโมอาริมีเนื้อสารก็จะเกิดมาอยู่นี่อ๋อหมอมวานี่มีในตัวตะเกียบหมอมวานี่เองลูกทีนี่มันมันก็ตมาอยู่นี่กูจานบีเย่ปงยิกดีพอลาเก่งเลยนรกาตะเกียบจานบีดียาวลาดลูกขันซานี่อะไรถ้าอย่างมุดจูดีจานบีจะตุยเส้นซานี่ทำเยี่ยดีจ้าวันนี้ล่ะบ้าไปเลยสิว่าไอ้ตุยอายุตมาอยู่นี่กูนรกาตมาอยู่ไม่รู้ตัวมาเปล่าธรรมายุสระมันมาบ่ได้ไอ้ยิ่งเว้ยถ้าไอ้แม่โลกะเว้ยมันเนี่ยมาบ่ได้มีแกหาตะแกก็ไม่ปูรอกูยิ่งเว้ยมีแกไม่ရှိดาเลยหมอกูมันเนี่ยมาบ่มาไม่ရှိดาเลยหมอกูだแม้มีแกอึดเลยหมอกูชื่อว่าธรรมายุสระนี่ล่ะไม่ရှိบ่หมอบ่โหลပြောดาเยอะลงว่าไม่ใช่อะไรไม่รู้ธรรมายุทธ์ก็บอกแล้วเขาเนี่ยธรรมายุทธ์ก็บอกแล้วพี่ป๋อนี่เลยบ้ามาไม่ใช่อะไรไม่รู้บ้ามาไม่เข้าใจอะไรไม่รู้ธรรมายุทธ์ก็บอกแล้วเขาเนี่ยธรรมายุทธ์ก็บอกแล้วพี่นี่เลยตานมีจังสินใจเองตานมีพี่ตาเราไม่รู้ธรรมายุทธ์ก็บอกไปพี่ตาเสียบุษยาตัวเองเสียบุษยาพี่ตาไม่รู้ธรรมายุทธ์ก็บอกไปพี่ตาเจ้าหน้าตัวสินใจเองเจ้าหน้าพี่ตาเราไม่รู้ธรรมายุทธ์ก็บอกไปพี่ตาเราธรรมายุทธ์จะบอกจ้าเราเลยแต่ว่ามาเปล่าคุณนั่นเลยเขาเนี่ยสู้เลยสุดาธรรมายุทธ์จะบอกนี่เนี่ยเป็นพี่นะธรรมายุทธ์จะบอกเราพี่ดีบ้ามาไม่พี่ด่าเลยมั้งบ้ามาไม่ชี้ด่าเลยมั้งบุยงเนี่ยจะบอกว่าธรรมายุเนี่ยตบตบาวานี่တော့ဖြစ်နေတယ်တော့တကယ်ဖြစ်နေတဲ့တဘာဝကိုလည်းသိရမယ်တကယ်မဟုတ်တဲ့တမတ်ချက်တွေကိုလည်းတမတ်ချက်တွေပဲလို့သိရအကုန်လုံးဘာမှမဟုတ်ဘူးဘာမှမရှိဘူးဆိုရင်လည်းဥစ္စေတာတိတိအဆုံးဖြစ်သွားတယ်အားလုံးဘာမှတကယ်မဟုတ်ဘူးဆိုရလဲဒါမဟုတ်ဘူးဓမ္မယုံသဘောတွေရတော့တကယ်ဖြစ်နေတယ်။ရှင်းစိတ်နောက်စိတ်သဘောတွေ၊တင်ညာရဲ့သဘောတွေ၊ဝေဒနာရဲ့သဘောတွေတော့တကယ်ဖြစ်နေတယ်။တကယ်ဖြစ်နေတဲ့သဘာဝကိုလည်းသိရမယ်၊တကယ်မဟုတ်တဲ့သဘာဝတွေကိုလည်းပညာချက်တွေကိုလည်းနားလည်ရမယ်။ဒါအဲ့ဒါနားလည်တာကိုတရားနားလည်ရလို့ခေါ်တာပဲလေ။တို့ကတို့ဘာရင်များတက်ပြီးတော့နားလည်ခြင်းသေးတာဘာရင်တိတာဘယ်တို့ကတရားတိတယ်လို့ပြောမှလေ
นายดีถัดไปดีที่นี่บ้างที่มาบ้าเวลีโมจีเนี่ยรีบมาเลยรีบยิงกูทัศน์สิเนี่ยโอเคซะยี่จีเลยดีกี่ซะยี่จีเลยสุดาก็เลยติญญาก็ตั้มไม่ได้ติญญาก็ตั้มไม่ได้สุดติญญาอีกอะไรเทมาชีบีก็ตั้มไม่ได้สุดทีนี้เลยไม่เข้าใจဒီကိစ္စအရေးကြီးတယ်ဆိုတာလေတင်ညာကတတ်မှတ်တာပဲရေးမကြည့်ဘူးဆိုတာလေတင်ညာကတတ်မှတ်တာပဲအဲဒီရုပ်ဆရာလေးတွေဒါဆုံးကန့်ထွက်မယ်ဆိုတော့ကျွန်တော်ကအဲမထွက်လို့မရဘူးလားဆိုတော့ဟာမထွက်လို့ပဲဖြစ်မလဲမရဘူးဆုံးကန့်ထွက်မှသမင်းစားမှာဆိုတော့ဒါလည်းတင်ညာကတတ်မှတ်တာပဲငါတို့မကွေးစစ်စုံဝေးရိတ်တာဆိုရင်ဒါထားပါတော့ဇုံးကမထွက်ရတော့ဘူးဆိုရင်6လကျော်ရှိပါပြီ။ဟောမထွက်တော့လေဒါဖြစ်နေတာပဲ။ဒါပေမဲ့နည်းနည်းပါးပါးတော့အဆင်မပြေဖြစ်တာပေါ့။အဆင်ပြေတယ်မပြေဘူးဆိုတာလည်းတင်ညာကတတ်မှတ်လိုက်တာပဲ။အဆင်မပြေဘူးဆိုတာလည်းစောစောလိုပေါ့စောစောကဟလိုက်စုံကံတော့ဟင်း3ခွက်စားတယ်။စမကံတော့ဟင်း2ခွက်ပဲစားရင်သူက3ခွက်စားရင်လည်းလူက2ခွက်ပဲစားရရင်အဆင်မပြေဘူးဖြစ်သွားတာပဲ။သူတင်ညာက3ခွက်စားရတာကိုအာရုံပြလိုက်ရင်2ခွက်စားရတာနည်းတယ်လို့ထင်သွားရော။ဒါပေမဲ့နေတိုင်း2ခွက်2ခွက်ပဲစားတော့6လလောက်ကြာတော့အဆင်မပြေတယ်လို့တင်ညာကမတတ်မှတ်တော့။အဲဒါဆိုသူတင်ညာကဟို3ခွက်စားရဲဝေးတော့တိတ်ကိုအာရုံမပြတော့မပြတော့ตัวนี้นี้တော့တိတ်ပဲပေါ့အမနေ့ကလည်း2ခွက်ပဲဒီနေ့လည်း2ခွက်ပဲဆိုတော့အဆင်မပြေဘူးလို့တင်ညာကမတတ်မှတ်တော့ဘူးဟောအဆင်ပြေတယ်မပြေဘူးရေးကြည့်တယ်မကြည့်ဘူးဆိုတာလည်းတင်ညာကတတ်မှတ်တာပဲအဲ့တော့တင်ညာကတတ်မှတ်တာကိုနားမလဲတော့တကယ်ရေးကြည့်တယ်ထင်နေတော့ဒါမောဆိုင်အောင်လုပ်နေရတာပေါ့အဲ့ဒါဇွန်ဆိုင်ကိုဂျွန်ပြန်အောင်ခံနေရတာပေါ့တင်ညာကတတ်မှတ်နေတာဆုံးဖြတ်နေတာပေါ့တင်ညာကလည်းသူကကိုယ်လိုတိုင်းတတ်မှတ်နေတာတော့မဟုတ်ဘူးကိုယ်မပါဘူးသူကဒီအတိတ်ကခံစားချက်တွေပေါ်မှာမူတည်ပြီးတော့ပဲတင်ညာကတတ်မှတ်နေတာအခုတင်ညာကသူကအတိတ်ကဝေဒနာပေါ်မှာမှီပြီးတော့တတ်မှတ်နေတာဝေဒနာကိုအကြောင်းပြုပြီးတော့တင်ညာဖြစ်တယ်အတိတ်ကဝေဒနာကိုအကြောင်းပြုပြီးတော့မှပစ္စုပန်တင်ညာဖြစ်တယ်ပစ္စုပန်တင်ညာကိုအကြောင်းပြုပြီးတော့မှလည်းအနာဂတ်ဝေဒနာတွေဖြစ်တယ်ဝေဒနာတွေတင်ညာတွေအားလည်းအခန္ဓာကိုယ်ထဲမှာရှိပြီးတော့မှခံစားနေတာတတ်မှတ်နေတာမျိုးမဟုတ်ဘူးတချို့ကခန္ဓာ၅ပါးလို့တော့သိတယ်သူကဒါပေမဲ့အခန္ဓာ၅ပါးမှာဝေဒနာကြီးအแทမှာရှိပြီးတော့ခံစားနေတယ်တင်ညာကြီးကလည်းအแทကနေပြီးတော့လိုက်မှတ်နေတယ်ဝိညာဉ်ခန္ဓာဆိုတဲ့စိတ်ကြီးကလည်းအแทမှာရှိပြီးတော့လိုက်တည်နေတယ်တင်ခရဲခန္ဓာဆိုပြီးတော့တင်ခရဲခန္ဓာဆိုတဲ့နန္တရားကလည်းအแทမှာဆေးစော်နေတယ်တိုက်တွန်းနေတယ်ဒီလိုထင်နေတယ်ခန္ဓာ၅ပါးတော့ပြောနေကြပဲဒါပေမဲ့တို့ကအယူဆတွေကလွဲနေတာပေါ့တချို့လည်းယုံနံနေတော့ပြောနေတယ်သွားကျင်တာကနံသွားနေတာကယုံငါမဟုတ်သူမဟုတ်သွားတာနံနဲ့ယုံပေါ့ယုံကအလုံးတမားပေါ့ငံကအခိုင်းတမားဆိုပြီးတော့ဒီလိုပြောကြတာပေါ့ဘာလို့ဆိုရုပ်ကနံခိုင်းတမားလုံနေရတယ်နံကဘယ်မှာခိုင်းလဲဆိုတော့ခန္ဓာကိုယ်ထဲမှာရှိပြီးတော့ခိုင်းနေတယ်အထဲကနံတရားလေးကခိုင်းနေတော့ခန္ဓာကိုယ်ကြီးကရုပ်တရားကြီးကလုံနေရတယ်ဆိုတော့အဲနံတရားကိုအထဲမှာရှိနေတယ်လို့ထင်တာဟုတ်လဲဒါမှားနေတယ်ဒိဋ္ဌိဖြစ်နေတယ်ပြောတော့ယုံနံနေပဲ
ขณะงาบารีเว่ยังไม่ยูซารีอาด้วยนี่รอตะกายาดีดียาพี่นี่ล่ะไม่บอกจุดเนี้ยวิจารีตนาอีเบียวเลยตนาสียังมาดูกบ้าอ่ะใครอ่ะเจ้าเนี่ยเลยสุบิโอ้ตนาอุเลยจรวดเทเรียนี่ตเนียยานี่ใครนี่เลยรู้ทีเนี่ยပြောတာတော့တရားစကားတွေပဲပေါ့ယုံနံနေခန္ဓာ၅ပါးတဏှာတွေဝိစာတွေဒါပေမဲ့နားလည်မှုတွေကလွဲနေတယ်နားလည်မှုလွဲနေတာတွေဟာတင်ညာအမားတွေကြောင့်ပဲပေါ့တရားနားလည်ရဆိုတဲ့တင်ညာအမားတွေကိုပြင်သွားတာပဲတင်ညာအမှန်မားတွေကနေတင်ညာကယူဆတွေမှန်သွားတယ်ယူဆတွေမှန်သွားရင်စဉ်းစားမှုတွေမှန်သွားရင်အဲ့ဒါတွေကတမာတင်ကပ်ပါဖြစ်လာတယ်ဓမ္မသစ္စာတမာဒိဋ္ဌိဆိုတာဖြစ်လာတယ်အတ္တမဒိဋ္ဌိတွေတမာတင်ကပ္ပတွေဖြစ်အောင်လုပ်နေတာ။ဘာရင်မြင်မှုညာရင်မြင်မှုမဟုတ်ဘူးပေါ့။ကြာကြာထိုင်နေနေနေလည်းကောင်းတယ်ပေါ့။ဒါပေမဲ့ကြာကြာထိုင်နေမှုကအဓိကမဟုတ်ဘူး။ဒီယုတ်တဘာဝနန္ဒဘာဝဘာဝရဲ့အမှန်တရားတွေကိုသဘောပေါက်ဖို့လုပ်နေတာ။သမတ်ထားတဲ့တရားကျင့်ရတော့သိသွားပါပြီ။တကယ်တရားကျင့်ရတော့တတိဉာဏ်ပညာဖြစ်တဲ့ချိန်တိုင်းဟာတရားကျင့်မယ်။အဲ့ဒါလို့ဒါလေးတုံးကြီးခေါ်လိုက်ပါ။ဘာကြလို့ကျန်တဲ့ချိန်လေးမှာအမှန်တရားသစ္စာတရားခန္ဓာဉာဏ်ရောက်ဝိပဿနာတရားဒီနေ့တော့ပြိဿနမုပ္ပတ်ပေါ့အကြောင်းတရားအကျူတရားလေးကိုဒါဆွေးနွေးကြအောင်ပေါ့လားအဲဒါတို့ဆာရွက်လေးထဲမှာတော့ရေးထားတယ်ဟဲ့လားတို့ဟဲ့လားဝိဇာဘာဆိုတာဘာတင်္ခါရဆိုတာဘာရေးထားတယ်မလားရှေ့လေးနေအော်ဆာရွက်လေးလေးပေါ့အကြောင်းတရားဟလာတို့တရားနားလည်အောင်လုပ်တဲ့အခါမှာလေတခြားလောကမှာလားဒီရုပ်တရားနဲ့တရားအကြောင်းတရားအကျိုးတရားတွေကိုနားလည်အောင်လုပ်ရမှာလားအကြောင်းတရားအကျိုးတရားနားလည်အောင်အဲနားလည်အောင်လုပ်မယ်ဟိုယောဂီတွေတရားနာနေရတယ်ဆိုတာအကြောင်းတရားလားအကျိုးတရားလားအကြောင်းတရားကြောင့်ပါလေဟာဒီလေတော့တည်နေကြရဲ့အာတတိဇယကြီးမှာမဟုတ်လားအခုအဲ့ဒါကျွန်တော်အဲ့ဒါတတိထားခိုင်းနေမဟုတ်ဘူးလားတရားထုတ်ရဲဆိုတာတရားထုတ်တာလားတတိထားခိုင်းတာပဲလားတတိကဘယ်ပုံမှာထားမှာလဲဆိုတော့ကိုယ်အိမ်မှာကိုယ်တတိထားမှာလားဓမ္မယုံရောက်မှာတတိထားမှာလားအဆောင်မှာလည်းတတိထားမှာလားချိန်တိုင်းချိန်တိုင်းချိန်တိုင်းဆိုတော့အဲ့ဒီတော့သတိထားလို့ရမှာချိန်တိုင်းဆိုရင်လည်းဒီကနည်းနည်းများပါလေဟဲ့လားအဲ့ချိန်ရတယ်ဟောအဲ့ချိန်ရတယ်ဟောအဲဟဲ့လားဒါအဲ့ချိန်ကျတော့ကျွန်တော်ကဘဝင်စိတ်ဖြစ်နေတယ်လို့ပြောတယ်ဘာလို့ကလဲဘဝင်စိတ်ဆိုတော့သိလားအဲ့ပြောနေတဲ့စိတ်အဲ့သူကဘဝင်စိတ်ဆိုတာသူကဘဝတစ်ခုရဲ့သူကအခြေခံစိတ်ပေါ့လေဟဲ့လားသူကဘာလို့ဆိုတော့ကျွန်တော်ဘဝစတာဘယားစရတယ်သိလားအဲပရိသတ်ဒီစိတ်လေးကနေစဖြစ်တာကျွန်တော်ဘဝဖြစ်တယ်ဆိုတာဘယ်ရစဖြစ်တာလဲပရိသတ်ဒီစိတ်အဲ့ဒါကျွန်တော်ကဟဲ့လားဘဝဆိုတာဗာလေတိလားငါတော့ကျွန်တော်တော့မေးတယ်ဟဲ့လားတချို့ကပြောတယ်လေအဲဒါပါငါတို့ကဘဝသမားဘဝသမားလို့ပြောတယ်အဲ့ဒါဘဝဆိုတာဘာအဲ့ဒါဘာပြောရလဲတဲ့ဟာလှုပ်ရှားနေရဟာလှုပ်ရှားဒါပေမဲ့ဘဝဆိုတာလှုပ်ရှားတာပေါ့လှုပ်ရှားနေရအဲ့အဲ့တမျိုးအဲအခုအဲ့လားညလို့ပရိစ္ဆာသမုပ္ပါဒ်မှာဆိုရင်လေကာမဘဝပြစ်เสียပါလေဓာတိဟုတ်လားဘဝဆိုတာဗာလေဓာတိအာဓာတိဟုတ်တယ်ဓာတိဟုတ်တယ်ဓာတိဆိုတာမွေးရမြေကိုပြောရလားလူဖြစ်တာနတ်ဖြစ်တာကိုပြောရလားလူစားဖြစ်တယ်အေးလူဖြစ်တော့ပရိစ္ဆာနေစိတ်လေးမပေါ်လာဘူးလားအဲ့ပရိစ္ဆာနေစိတ်လေးကလူလားဟုတ်ပါဘူး
่ฮะบาลีเนี่ยเออบวชได้ดีตัวฮะล่ะอาจารย์เยอะมั้ยဆိုရင်တော့ဘဝဆိုတာတัวယုတ်တရားနဲ့တရားအပေါင်းစုเนเน่จาไว้เนาะอปอง6ปอกอปองสุผิดตาเลยทีเนี้ยฌาติโหลบวชสร่าผิดชิ้นโหลดิเปียฌาติโหลบวชโหลสร่าบาเลยผิดชิ้นเนี่ยอะปาลีสิกะลงเนี่ยฌาติอะเลยบาเบ้เลยปาลีสิกะลงเลยบวชสร่าเลยบาเลยปาลีผิดชิ้นโหลดิเปียนะเมจารย์ฌาติโหลโมยะมีเลยบาจิตกวนหละอะไรเนี่ยดูดิตุบะดูบาเลยผิดละโหกูก็ลงไล่ตาดิอะว่าไบสเกลโหลบาเลยเออบะมาสกาลาอังกฤษสกาลาเออแล้วเราไบสเกลซะเนี่ยบาเลยสะเบ้งขึ้นมาดิดีโอจีดอซะเนี่ยบาเลยเออแล้วอยู่ไปเราฌาติซะเนี่ยโมยะมีขึ้นมาดิหละมันมาแล้วตะแกไอ้เป๋ยอ่ะบาเลยผิดชิ้นผิดชิ้นเออบาเลยผิดตาเลยเออเดี๋ยวเราปริศนามุขไปซะไปเลยโจษินชินเนี่ยหละฌาติสร้าหละหลุผิดตาณผิดตาไอ้นี่ซะไปเลยป่ะไอ้เนี่ยว่าตัวปริศนามุขไปตีนเนี่ยตะชาละตะแกปริศนามุขไปตีนเนี่ยสอตะชาละเดชิผุดตาเว้ยล่ะเดชิผุดตาตัวฌาติโหตัวบะซะปิบอเลยซะบาเลยซะเลยว่าหลุผิดเนี่ยนั่นผิดเลยโหว่าตะชาละอะปุคคตัตวะอยู่ดิแทไปไล่ได้เว้ยล่ะปุคคตัตวะเนี่ยปริศนามุขไปตีนเนี่ยซะก็บาเลยดีอาจารย์อโจธรรมฤเวขึ้นนี่ล่ะตะเนี่ยนี่ยุคนันธรรมขันธ์5บาธรรมฤเวบาเลยขึ้นนี่ล่ะสระตีเสียจินโหบาเลยตีนเนี่ยตะเนี่ยนี่งาตุตบาฤาตะเนี่ยเลนนี่ล่ะหมอบูปุคคตัตวะฤาตะเนี่ยเลนนี่ล่ะหมอบูဘာလဲနေရလဲအဲဟာလဲလဲဆိုလဲတင်စားပြီးတော့ပြောတာလဲလဲဆိုလဲပါလေတင်စားပြောတာဒီကလဲတာမဟုတ်ဘူးအဲလဲတာမဟုတ်ဘဲနဲ့တူပါလေတူကခုပြောရလေဟာဒီမှာပြိဿဟာဝေရတရားတင်ပြီဟာရှင်းစိတ်ချုပ်ပြောင်းနောက်စိတ်ထားသူရှင်းစိတ်ကနေနောက်စိတ်မဖြစ်သွားဘူးလားเออชี้ไส้ชุบเปี่ยวไปแล้วมาบะเลยน้องไส้ก็ซ้าทุละไอ้ชี้ไส้ก็นี่น้องไส้ผิดเลยโทษทีนาว่าล้วยกุมิฮะล่ะเนี่ยชี้ไส้ชุบเปี่ยวไปแล้วมาบะเลยน้องไส้ซ้าทุละน้องไส้ก็นี่กิเลสตาไม่ผิดทาวุล่ะไม่ผิดอ่ะน้องไส้ก็นี่กิเลสตาไม่ผิดทาวุเออน้องไส้ก็ชุบเปี่ยวไปแล้วมาน้องไส้ก็ตัวตะดีเนี่ยญานเนี่ยไม่ชู่ได้อาจารย์เตียจองตัวน้องไส้ก็บะเลยไล่จ๋าเลยเจตุปิไล่เจตุปิไล่จองมากิเลสตาไส้หาโลภะสิทธิ์เนี่ยดอระสิทธิ์เนี่ยไม่เชื่อกันนี่บาเลยบาเลยไอ้ไม่เชื่อกันนี่บัวกระเด้พอเลยสว่าไอ้ตะคู้ๆอ่ะตั้วနေเลยเลนနေเลยโหลจริงเนี่ยตะตะดาดิฐิโหบาลงเนี่ยเข้าเนี่ยอ๋อบัวกระเด้สว่าติไปล่ะบาเลยบัวกระเด้สว่าไอ้ตะตะดาดิฐิโหบาเลยปิ๊บเสียทีโหลตัวดีบักนี่กูบอกกูยောက်ล่ะน่ะไม่ถูกรู้โหลบาเลยติเสียจินน่ะแล้วบัวกู้ล่ะซะพอตะเนียเลราซะบาเลยย้วยနေเลยตั้วနေเลยโหบักนี่ดีบักกูบาเลยกู้ล่ะเลยโหลบาเลยจริงเนี่ยจริงเออยอกี้อสังหาณีพี่ว่าที่ธรรมยงไม่กู้ล่ะป่ะกู้ล่ะโอ้เว้ยสั่งเนี่ยดิเว้ยสั่งไม่กู้ล่ะเออกู้ล่ะเออไล่ชวนแต่กู้ล่ะเลยตัวเองว่าตัวโหเว้ยสั่งมาหลูเนี่ยดิเว้ยยกกันหลูเนี่ยบาเลยตู่ๆเว้ยโหลอยู่ได้ล่ะฮะล่ะกู้ล่ะไม่รู้สว่าบาเลยโหบักก็ตะไส้เว้ยดิบักก็บาเลยกู้ล่ะเลยสว่าดิบักก็หาบาเลยโหบักกูบาเลยยกตัวเลยดูอยู่ซะไล่ตาดิหมูล่ะบะมาสกาเปลี่ยนไปแล้วตีนอ่ะมั้ยฮะล่ะกู้ล่ะเลยสว่าบาดิกูบักก็ไม่เปลี่ยนเว้ยเนี่ยดิบักยောက်ล่ะลูกกู้ล่ะเลยคือบอกว่าดิกูบักก็เป็ดตัวเลยส่วนยิงกู้ล่ะเลยลูกบอกลูกได้มั้ยไม่ได้ฮะเราก็ผิดเป็ดนิสัยบอกเลยได้แม้บัวเลยบอกเลยบอกโหบักก็นี่ดิบักกูบาดิกู้ตัวเลยฮะจนเลยบอกเสียพี่ว่างาก็กู้ล่ะหมูตัตติเลยก็กู้ตัวเลยอ๋อตัตติเลยก็กู้ล่ะกู้หมูตัวดิบักก็ตัตติเลยฮะดิบักมาไปพี่ซ้องเนี่ยပြစ္ဆုံးမှာမှာဖြစ်တဲ့တတိဟာပြစ္ဆုံးမှာမှာပဲပြီးဆုံးတယ်ဘယ်တော့ပေါ်လာလဲဘာမှမပေါ်လာဘူးဟုတ်လားအပြီးတိုင်းမှာလည်းချုပ်ပြောက်သွားတယ်ဒါကြောင့်တို့ကတုံညတလို့ခေါ်တယ်ဟုတ်လားဒီနေ့ဖြစ်တဲ့ဒီမနေ့ဖြစ်တဲ့ဒေါ်ရာညနေတိအောင်လိုက်ပါလားမလိုက်ပါဘူးဟုတ်လားအဲဖြစ်တုံးမှာပဲပါလေချုပ်ပြောက်သွားတယ်ဟုတ်လားဒါပေမဲ့တို့ဘယ်လိုတင်လဲဆိုတော့ဟုတ်လားမနေ့ကဒေါ်ရာဒီနေ့တိပါလေပါလာတယ်လို့ပါလေတင်နေအဲဟဲ့ဒေါ်လာနေမပါတာဘူးလားပါလာဟဲ့လူငယ်နဲ့ငါးနှစ်ကဒေါ်လာဒီခုပြန်တွေ့တော့ဟဲ့လားဟမ်အာပြီးသွားပြီပဲတန်းတော်တို့ဘာလို့မခေါ်မပြောနိုင်ဖြစ်နေရလဲဟဲ့လားဒေါ်လာတွေပါလာလို့မဟုတ်ဘူးလားဘယ်လိုဖြစ်နေလဲပါလာလို့မခေါ်နိုင်ဘူးပြောနိုင်တယ်ဩပါလာလို့မခေါ်နိုင်ဘူးပြောနိုင်တယ်ဟုတ်ကဲ့
เอ๊ะมาแล้วเด้อအဲ့ဒါပါလာတော့မဟုတ်ဘူးသွားပါလေအဲ့ဒါငုံငယ်လေငါးနှစ်ကတော့လာငါးနှစ်မှာပဲပါလေပြီးဆုံးသွားတယ်ဒါပေမဲ့အခုပြစ်ဆုံးပံတွေ့လဲတွေ့ရောသို့တော့ဒေါ်လာကြီးကပြန်ပေါ်လာလားကူးလာတာလားကူးလာတယ်မဟုတ်ဘူးပြန်ပေါ်လာတယ်မဟုတ်ဘူးအဲ့ဒါဒါကြောင့်ကျွန်တော်ဒီရှင်းစိမ့်နောက်စိမ့်ကိုတိဖို့လိုတာသူကမျက်စိနဲ့ဗာနဲ့တိုက်ပါလေအရှင်းနဲ့တိုက်ဟုတ်လားအရှင်းနဲ့တိုက်ခဲ့ကပါလေအခုမြင်တဲ့သူ့ရဲ့ပုံစံဟာဟိုးငုံငယ်လေငါးနှစ်ကနေလုံးဝမတူဘူးချမ်းသာရင်ရောတင်ညာပေါ်ပါမလားဟုတ်ဘူးကွာဒီပုံစံလေးကိုမြင်တော့သူကဘာဖြစ်လဲတင်ညာကအတိတ်ကဟောက်ပါပြီကွာလေပြန်ပြီးတော့အောင်းမိလိုက်တယ်တတိယတတိယတင်ညာပေါ်လာတယ်ဟုတ်လားဒီကပြစ္ဆုတ်ပံထဲမှာညင်ရတဲ့အစင်းထဲမှာဒေါ်လာတွေပါလာနာကြီးချက်တွေပါလာဟောက်ဒါပေမဲ့သူတင်ညာကဘာလို့လိုက်တာလဲအတိတ်ကဖြစ်ရတယ်ဘာလို့လိုက်တာလဲဓမ္မယုံနေတဲ့ဘာလဲပုံဖော်လိုက်တင်ညာပုံမဖော်ပေးလိုက်ဘူးလားပုံပေါ်ပေးတဲ့ကမ္ဘာလေးကတော့ဓမ္မယုံကိုဓမ္မယုံပဲလို့သိတာလားနာကြီးစရာလေးလို့သိတာလားနာကြီးစရာလေးပါဟောဓမ္မယုံကလားနာကြီးစရာလားချစ်စရာလားနာကြီးစရာလည်းမဟုတ်ချစ်စရာလည်းမဟုတ်ဒါဆိုဓမ္မယုံကပါလေဓမ္မယုံပါဟောဓမ္မယုံပဲအဲ့ဟာဟိုရယောဂီမြတ်တာတွေပါလေပို့လားအဲ့ဒါဘုရင်တတဝါလေးအားလုံးကိုကျမ်းမာစေချင်တာလားတယောက်တော့ခြံသားလေးတာပဲလားဟုတ်ပါတယ်ဟုတ်ဘုရင်ကျမ်းမာစေချင်တာပဲဟုတ်ပါတယ်ဟုတ်ဒီလိုတော့မေတ္တာတရားကြီးပါရဲ့အဲကျော်ရောင်းတဲ့ဘုလို့ဒီကမ်းမပါအဲဟုတ်လားအဲတော့ဒီမြေကရှေ့ကမ်းမပါဘူးအဲရောင်းရည်ဟုတ်လားဟုတ်လားလူတွေကိုနိုင်ကျင်တာတဲ့လူကြီးရောပါမလားအပေါ့လားဟောအဲဒါမှတော့ကိုမကျင်တဲ့လူတယောက်ကိုအခုတွေးလိုက်ဟလားဗာလိလာမယ်ဒေါနာမထွက်တာဘူးလားအဲတွေးလိုက်တဲ့ကောင်မအဲ့လူရဲ့ပုံမပေါ်လာဘူးလားမပေါ်လာဘူးအဲ့လူရဲ့ပုံကချစ်စရာကောင်းတာလားမုန်းစရာကောင်းတာလားမုန်းစရာဆိုင်နေမှာဟဲ့ဒီတမင်းနဲ့ပေါ်လာတဲ့ကောင်မကျွန်တော်ကဓမ္မယုံလို့မေ့သွားတယ်အခုကတော့ပြောတော့ဗာလိတယ်ဟာဓမ္မယုံပြောနေတာလားဟောမနေ့ကပြောလို့ပါလားဒီကြီးတော့ဆိုင်ပါလေအတန်ဟာဓမ္မယုံမှာရောအတန်ဟုတ်လားအောက်ဆက်ကြတော့ဒီ ਓ ကြီးတော်ဆိုမောက်ဆောင်ပြောတာလားဖြစ်သွားမယ်လားကိုနဲ့မခေါ်ရဲလူကကိုအနာလေးရောက်တော့ဒီ ਓ ကြီးတော်လို့များများဟဲ့ကလေးတွေဟုတ်လားဒီ ਓ တွေတောင်းလေးတွေမခေါ်ဘူးဆိုတာအနာရောက်တာနေပါလေခွေးဘာလို့ပြောနိုင်တာမောက်ဆောင်ပြောတာဆိုရန်ကြီးတစ်ကြပါလားအဲအဲ့တော့ဘာဖြစ်တာလဲဆိုတော့ဒီကကူးတာမဟုတ်ဘူးပေါ့ဒေါ်ရကြီးကလုံငယ်နေဟုတ်လားငါးနှစ်ကဒေါ်ရကြီးကပါလာတာလေဟုတ်ဘူးဟလာအာဃာတ၄တချို့ပြောရင်အာဃာတ၄ရှိတယ်လို့မပြောဘူးလားဒီကမရှိဘူးအာဃာတဒါပြင်းရနေတော့ဒီလိုပြောတာပေါ့ရှိတာမဟုတ်ဘူးတို့ကပါလေအကြောင်းတိုက်ဆိုင်ထဲမှာတို့ခါပါတော့ပါလေမရှိတာကနေဝါကလေးပေါ်လာပေါ်လာတဲ့ကမှလေအလိုလိုပေါ်လာမဟုတ်ဘူးနော်အရှိစိတ်နောက်စိတ်ပေါ်ပြီးတော့မှပါလေကိလေသာစိတ်နေနေပါလေပေါ်လာတော့ဒါတွေပါလို့တင်တာလေဆိုတော့အဲ့ကူးလာတာရွေ့လာတာမဟုတ်ဘူးဆိုတော့ပါလေတိစိတ်ဖြစ်တော့အဲ့ဒါဒါလေးတင်ပြီးတော့ဟာဘွာကူးတယ်လို့ပါလို့ယုံကြည်နေရင်တင်နာတာတွေပါတယ်၎င်းပဲ၎င်းပဲဆိုတကယ်နားမလည်ဘူးလို့ပြောတာပေါ့ဒီဟဲ့လားတင်နာတက်တက်ကိုနားနေတာပါလေတက်တက်ဖြစ်ဟုတ်လားအဲ့တော့ကူးလာတာရွေ့လာတာပါလေမဟုတ်ဘူးပေါ့ဟဲ့လားအဲ့တနည်းအားဖြင့်အဲ့ဒါကတော့တခြားကအဲ့ဒါတရားနားလည်မှုပဲလားတရားနားလည်တော့တရားနားတယ်ဆိုရင်တော့အဲ့ဒါလည်းနားလည်ရဲ့လို့မထင်ဘူးဟဲ့လားအာဒါပါတော့ဟိုပါရီမြင်တာလေးညာလေးမြင်တာလေးဟဟာဝေနာလေးချုပ်သွားတာလေးဟဟာဒါတွေဘယ်တော့ပါလဲတရားမြင်တယ်လို့ပါလဲတဲ့ထင်းနေဝေနာဘယ်မှာချုပ်လဲဟောတိမ်မှာချုပ်တယ်အဲ့တော့တို့ကဒါစပြီးတော့ပေါ့လေဟဟာတတိယမြင်ဖြစ်တယ်ဆိုတာတခြားလားဇာတိကိုပဲပြောရတာဟောဘဝဆိုတာပါလေဆိုတော့ခန္ဓာ၅ပါးယုံနဲ့တစ်ပါးဖြစ်ချင်းတတိယမြေယုံနဲ့တစ်ပါးဆိုရင်တော့နည်းနည်းလူတွေကမပေါ်ဘူးတိတယ်လို့လို့မတိလို့နေတာတချို့တွေကတော့တွားကျင်တာကနံတွားနေတာကယုံဒီလိုတွေတို့တော့အလွင်နားနေတာပေါ့လေဒါတွေကမှားတော့မမှားဘူးဒါကသူကအပေါ်ယံပြောတာအပေါ်ယံပြောတဲ့ကောင်ကဘာဖြစ်လဲဆိုတော့စောစောလို့ပေါ့ဟိုတကယ်ဟဟာနားလည်မှုအစ်စ်ဉာဏ်စီကိုပါလေမရဘူးဟဟာဥမာတွားကျင်တာကနံတွားနေတာကယုံဆိုတာမမှန်ဘူးလားဆိုတာပါလေမှန်တယ်ဒါပေမဲ့ဘယ်လိုချင်းမြန်လဲเออအကောင့်တဲ့အင်းနေနဲ့ယုတ်ကြီးရပါလေတွားနေတယ်ဟာနန်လည်းအသေးသေးကနေပါဖြစ်နေတယ်စိတ်ခိုင်းနေတယ်ဆိုပြီးတော့နန်တရားကိုလည်းပါလေအသေးသေးမှာရှိနေတယ်လို့ပါလေဒင်းဟဲ့လားဟဲ့လားအဲ့လိုမျိုးနေမဟုတ်ဥစ္စာကိုနားလေဘူးတဲ့ကျွန်တော်ကဟဲ့လားအနေဆုံးတော့ကျွန်တော်ကယုတ်တရားဆိုရင်ဒီယုတ်ကြီးကိုပဲမအောင်မင်းနဲ့ဟဲ့လားအနေဆုံးတော့အပေါက်6ပေါက်မှာမနှစ်ပေါက်ကယုတ်တရားလေမှန်ပါပါ
ဘာဘောကယုတ်တရားပြီးလာတိုင်းမဲ့အာယုံ၅ပါးကတွေပါလေယုတ်တရားအာယုံကဘယ်နှပါးရှိရလဲ6ပါးရှိတာဒါပေမဲ့5ပါးကတော့ပါလေယုတ်တရားဟုတ်လားအာယုံ5ပါးတိကြလားယောယောဂီတိတိပြောမယ်ညဟမ်ဟာလေအာယုံပြောရနော်အာယုံ5ပါးကိုပြောမယ်အစင်းလားမျက်စိလားအစင်းအစင်းနဲ့မျက်စိတူလားတူနော်ဟဟအယောင်အစင်းကိုထည့်တော့အစင်းဆိုရင်လည်းတခါကြီးဟဟမင်းဘာမှမသိဘာလို့ရလဲအယောင်နဲ့အစင်းတူလားဟမ်ဟောအယောင်အစင်းဆိုနှမျိုးထုတ်နှမျိုးတခါလေးကျွန်တော်ပြောတာရှိသေးတယ်ပါဠိတော့ယူပါယုံပေါ့နောက်တစ်မျိုးကျွန်တော်ယူပါယုံပြောတာရှိသေးတယ်ဘယ်လိုမှမသိဘူးယူပါယုံကိုကျွန်တော်ဗမာလိုဘယ်လိုပြောလဲယူပါယုံလေဟုတ်တော့ဆာရည်ကြီးမကြည့်ရတိတယ်ဆာရည်ကြီးတော့ပေးလိုက်ရင်တော့လူတယ်ငါအောက်မှာပါတယ်ပုံတန်လို့ရေးထားတယ်ဘာလို့ရေးထားလဲပုံတန်လို့အတန်နဲ့ဘာသာစကားနဲ့တူလားမတူပါအတန်ကြီးကတူတယ်ဘာသာစကားအတန်နဲ့နာမည်တူလားမတူပါဘူးဒါပေမဲ့အတံမပါပဲနဲ့နာမည်ခေါ်လို့ရတာမရပါဘူးတန်ကဆိုရင်တန်မျိုးလဲဆိုရှိတယ်ပါဟဲ့အတံတမျိုးလဲဆိုတူတယ်အတံနဲ့နာမည်တူလားမတူပါဘူးဒါပေမဲ့အတံမပါပဲနဲ့လည်းနာမည်လုပ်လို့ရမှာမရပါဘူးကလေးကိုနာမည်ပေးမယ်ဆိုရင်အတံမတွက်ရင်ဘယ်လိုပေးမလဲမရပါဘူးမရပါဘူးဟမ်အပြောရင်ကတော့အဲ့အတံနဲ့နာမည်မှာဘယ်ဟာကပြည့်ညက်ဖြစ်ပြီးတော့ဘယ်ဟာပရမတ်လဲဟဲ့ပရမတ်ဆိုတာတကယ်ဖြစ်နေတာနာမည်ဆိုတာကကျတော့အဲ့ရတန်ကိုအကြောင်းပြုပြီးတော့မှပြောပါလေတတ်မှတ်လိုက်ဟာလာဘုရားလေးရဲ့ဘွဲ့ပြီလေနန္ဒစာရီအဲနန္ဒစာရီဆိုတာအတန်လားဘွဲ့လားအတန်ဘက်ကတန်တတ်မှတ်ချက်ဘက်ကယူမယ်ဆိုတော့အတန်ဘက်ကယူမယ်ဆိုတော့အတန်ဘွဲ့ကနာမည်ပေါ့လေဆရာလေးရဲ့ဘွဲ့နာမည်ပေါ့ဟာလာဒါဘုံကြီးတိလာရှင်ကြတော့နာမည်လို့မပြောပဲဘွဲ့လို့ပြောတာဟာလာနာမည်ကတော့နာမည်ပေါ့လေဆရာလေးဘွဲ့နာမည်ဟာညာနာစာညာနာစာရီအဲခုညာနာစာရီကိုခေါ်ရင်ဘယ်သူကိုခေါ်ရလဲအဲလုံခဲ့တယ်တပတ်ကညာနာစာရီကိုခေါ်မယ်ဘယ်သူလဲဟုတ်ပြီအဲငါကတော့ညာနာစာရီဆိုရင်ငါ့ကိုခေါ်ရလို့သိလားမသိဘူးအခုကြတော့ပါလေညာနာစာရီဆရာလေးဒုံလမလားဟုတ်တယ်ဒုံလမဟုတ်ဒါပါဗန်နီယမမှာအဲ့ဒါကရတော့အဲအဲ့ဒါသာပါတော့နောက်စံမရဲ့ကြော်ရသွားနေပြီးခေါ်လိုက်မယ်ဟဟညာနာစာရီဆိုရင်ဘယ်သူခေါ်ရလဲရှိတော့ပါဟာညာနာစာရီဘယ်ရောက်သွားလဲဟုတ်ပြီညာနာစာရီကလူဖြစ်တာလားအတန်ပဲဖြစ်တာလားအတန်ပဲဆိုတော့ညာနာစာရီအတန်ကလူဖြစ်သွားရဲ့ဖြစ်တယ်ဟုတ်ညာနာစာရီကလူထွက်သွားရလားအခုညာနာစာရီကိုခေါ်လိုက်ရင်လူဖြစ်တာလားအတန်ပဲဖြစ်တာလားအတန်ဖြစ်တာဒါပေမဲ့တော့အဲ့ဒီတန်ကိုပါလေငါးနာမည်လို့လုံးလိုက်တဲ့တင်ညာဖြစ်တာ။ဟော။သူကအတန်ကပြဉ္ဉံ။ဟော sorry အတန်ကပရမတ်ယုတ်တရားပေါ့။အဲ့ဒီတန်ကပါလေငါးနာမည်ဖြစ်တယ်လို့တင်ညာကပါလေလုံးလိုက်။လုံးလိုက်လို့သူကငါးနာမည်ဖြစ်နေတာ။အဲ့နောက်လူထွက်သွားတော့ဟုတ်သေးလား။မဟုတ်ပါဘူး။ဒါဆိုရင်ဒီနာမည်ကတကယ်ဒီတန်ကနာမည်မဟုတ်ဘူး။အတန်ကတန်ပဲ။ဒါပေမဲ့ဒီတန်ကငါးနာမည်ဖြစ်နေတာဟာဒီခါအလားတင်ညာကလုံးထားတာ။တင်ညာကနောက်15ရက်ကျတော့ငါနာမည်မဟုတ်တော့ဘူးဆိုတော့ဘာလို့မဟုတ်တော့ရလဲ။တင်ညာမဟုတ်တော့တာသူကလူဟဲ့လားဟိုပြောရင်တော့အဲလူထွက်သွားလို့မဟုတ်ဘူးသူကတင်ညာမဟုတ်တော့လို့ဟဲ့လားအဲဆရာလေးကငါ့ကိုငါ့ကိုဟဲ့လားနန္ဒစာရီပဲဆက်ခေါ်တော့လူထွက်ပါမယ်ငါအဲ့နာမည်လေးရမ်းကြိုက်တယ်ဆိုရင်လည်းဘာဖြစ်သွားမှာလဲ။ဟဲ့နန္ဒစာရီပဲဆက်ခေါ်မှာပါခဲ့လား။အဲဟုတ်တယ်လေဘုန်းကြီးနာမည်ကတော့အိန္ဒိယမှာဆိုအဲ့လိုပဲအခုတချို့တွေဂေါရမလို့ပါလို့ရှိတယ်နာမည်လေးဟိုကနန္ဒလို့ဟဲ့လားဟိုပါရတ္တလေးလူဖြစ်နေတော့ကဇောတိကဟုတ်တယ်သူကဒီပါဠိကသူကဟိုပဲလေဘာသာစကားပဲပါဠိနာမည်ကိုပြောကြတယ်အဲပြောရင်ကတော့ကျွန်တော်တို့ကပါလေဆိုတော့သူကတကယ်ဖြစ်တာကိုသိရတာပေါ့မသိရင်သူကဆိုလို့ပေါ့အတန်ကပါလေနာမည်ဖြစ်သွားဘာဖြစ်သွားလဲအတန်ကပရမတ်နာမည်ကပြဉ္ဉာဏ်ပြဉ္ဉာဏ်ကဘာလို့ဖြစ်တာလဲဆိုအဲ့တင်ညာကဘာလို့လိုက်လဲတမတ်လိုက်လို့ဖန်ပြီးလိုက်လို့တမတ်လိုက်ဟဲ့အခေါ်ရှိတဘောအဲ
ทุลุเวนเราปุ่นเดินมาเลยที่ใจไม่บอกมันมาแล้วเด็กแก่มาเลยสุดแล้วอุมาจุนเราดีเนี่ยมาไปจีซอยเด็ดเด็ดดูไปป่าละปุ่นนี่ป่าเลยเออถ้าว่าเราอะไรเนาะไปจีซอยแม่สิเราสายนี่ละพี่พี่เด็กแก่มาเลยยองนี่ไม่เลยยองนี่อยู่จุนเราไปรู้ว่าไงปอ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 งอะไรตัวไปรู้ว่าไงยกปุ่นเดินขึ้นตัวมันยกสรุปว่าเด็กแก่ยองนี่ก็ปรมาภิยองนี่บ่พอนี่อูล่ะอยองนี่พอมาปุ้งตะนะพอมาหมุติพี่ก็มาเจอว่าบาเลยสออยองนี่สู้ไล่ตัวปุ้งตะนะไม่ผิดหรอกล่ะไอ้ปุ้งตะนะพอมาหมุติพี่ก็เจอว่ามาบาผิดหรอกถ้าก็ดูถ้าก็คุยอยู่ไม่ผิดหรอกล่ะโทษด้วยเจอว่าเลยใจมั้ยหละทีนี้เราเจอเนี่ยเออပြောให้เนาะแดจีเลบาปองสู้อ่ะบาเลยญัศีฤนาฤนักงานฤบาลุไล่ล่ะสู้ปองไล่พี่ก็มาปุ้งตะนะผิดพี่ก็มาเจอดีปุ้งตะนะผิดนี่โตเจอบาเลยรู้တော့ဖြစ်တာဟဟဲ့အဲ့မဲ့အဲ့လူတယောက်ပဲဒါပေမဲ့ तू อ่ะမျက်လုံးညပါလေပြူပြူကြီးညီရကြီးရလဲပါလေကာကာကြီးဟဟဲ့တွားကြီးရလဲပါလေဟောဟောကြီးဟဟဲ့အဲ့ဒါတချို့ကြီးရှိတယ်ဒီဟဟဲ့တချို့တွေရွာတွေပါမှာဆိုရင်ဟဟဲ့ရုပ်တွေပါတွေရန်စိုးတွေပါဆိုရင်ဟဟဲ့ဒါပါတော့သုံးမကြီးတွေပါကြီးပါလေထင်ကြရလေတတ်မှတ်ကြရလေစသည်ဖြင့်ပေါ့ဟဟဲ့ဟဟဲ့အဲ့ဒါတချို့တွေဟဟဲ့ဘလူးလဲနေနိုင်မယ်ဒီသာပါတော့ဘလူးတွေ့ဘူးလားတွေ့ဘူးပါဘူးအဲဒါပါလားဘလူးလဲနေရပါလေမျက်စိမပါဘူးလားပါပါမျက်စိနာနှာခေါင်းလျှာကိုစိတ်ဆိုတဲ့အပေါက်ပဲတပေါက်ဖြစ်တာပဲလေချောက်ပေါက်ဖြစ်တာပဲဒါပေမဲ့သူ့မျက်လုံးကနေနေပါစိုက်ကြီးနေအောင်နေရကလည်းပါဖြစ်နေရတယ်ဟမ်တွားကြီးကလည်းနေနေစိုက်ကြီးနေတော့ကျတော့အဆွဲပဲဖြစ်သွားဘူးလားဆွဲဆိုတာပါပဲလေတွားပါပဲဒါပေမဲ့ပါဖြစ်နေတွားစိုက်ကကြီးပြီးတော့ချွန်နေတော့ကျတော့ပါဖြစ်သွားတယ်အဆွဲလို့ပြောတာကျိုးလေးတွားလေးတို့ကြည့်ရတယ်လားအဲနည်းနည်းတတလေးပါလေးဆိုပါလေဒါပေမဲ့တတလို့ခေါ်တာမှန်မှန်တော့ပါလေအစွဲလေးလေးလေးဟုတ်ဟုတ်ဒီကတော့အပေါင်းချက်ပေါက်ရဲ့ပါလေအစုပေါင်းမယ်အဲအစုပေါင်းရဲ့ပုံစံတော်မှာမူတည်ပြီးတော့မှကျွန်တော်ကဟဟဲ့အဲလူလို့ခွေးလို့ဟဟဲ့ဒါပါတော့ဘလူးလို့တရဲလို့ဟဟဲ့နတ်လို့ပါလေနတ်ကြတော့ဖြစ်တော့ပါဖြစ်တာပဲအပေါင်းချက်ပေါက်ပဲဒါပေမဲ့သူ့ရဲ့အယောက်ပေါင်းချက်ပေါက်ကပါလေအချိုးကျနေတာအယောင်လေးနေရာလေးပါလေဖတ်နေအဲမြင်ဦးတယ်မလားဟုတ်သပွဲနဲ့မှာလေအဲရောင်းဝိုင်းမတော်ဘူးလားတောက်တယ်လေဇပွဲနဲ့မှာအဲသူကဟောကျေလေးတတ်တာအဲအယောင်မဟုတ်လားအဲနတ်မိမာရောက်ဝဲရွေရတော့တိတာဟောဟလားအဲနတ်မိမာကျတော့ဗာလေဘောကျေနဲ့တောက်တာလားဟလားသူ့အသားဟောထွက်နေရလားဟာဒီလိုဆိုတော့နတ်မိရောက်ဝဲအင်းပြောရင်းကားတော့ကျွန်တော်ကပုံတန်နေဟလားရောင်စင်းတွေကတော့ယုတ်တရားပေါ့အဲ့ဒါအဲ့ဘုံမှာမူတည်ပြီးတော့မှဒါကတော့ဘလူဒါတော့တကယ်ဒါတော့လူဒါတော့နတ်ဆိုတာတခြားကအမိပေးတက်မှတ်လိုက်တာပဲလားအမိပေးတက်မှတ်တာပဲမပြောရင်ကတော့လူတွေနတ်တွေဖြစ်တာလားဘလူတွေဖြစ်တာလားအပေါင်းချုပ်ပေါင်းရဲ့အစုပေါင်းတွေပဲဖြစ်တာလားအပေါင်းချုပ်ပေါင်းရဲ့အစုပေါင်းပါလားအဲ့ဒါကိုကျွန်တော်ပါလေဒါဓာရာ6ပေါင်းလို့ရေးထားတယ်ဘာလို့ရေးထားလဲဓာရာ6ပေါင်းအခုကျွန်တော်စချင်းတာအခုအခါကအခုရှင်းရတဲ့ကရှင်းထားတာကဒီဓာရာ6ပေါင်းကစပြီးဒီရှင်းပိုင်းကိုရှင်းနေတာဟုတ်လားအခုကဒါရချက်ပေါက်ရဲ့နောက်ကိုပြန်ကောက်ပါဟုတ်မလားကျွန်တော်ကဒီပေါ့လေပစ္စုပန်အကျိုးတရားအခုကျွန်တော်တို့ဟဲ့လားဒီမှာရှဲစိမ့်နဲ့နောက်စိမ့်နဲ့ဟဲ့လားအာယုဒါရတိုက်တာတွေကကြတော့ကျွန်တော်ကပစ္စုပန်အကျိုးတရားကိုပြောတာဘာလို့ပြောရလဲပစ္စုပန်အကျိုးတရားကိုမှသူကထပ်ပြီးတော့မှအကြောင်းပြုတော့ခွဲလို့ရရပါလေဥမာဆိုပါစို့ဥမာမျက်စိနဲ့အစင်းနဲ့တိုက်ရင်ဘာစိတ်ပေါ်လဲနားနဲ့တန်နဲ့တိုက်ရင်ဘာလဲဒါစိတ်ပေါ်တယ်ဟုတ်မလားမျက်စိနဲ့အစင်းနဲ့တိုက်တာနဲ့ဟလာမြေစိတ်ပေါ်တာနဲ့ဆိုရင်ဘယ်ဟာကအကြောင်းဖြစ်မလဲမျက်စိနဲ့အစင်းနဲ့တိုက်တာကအကြောင်းမြေစိတ်ပေါ်တာကအကျိုးဟလာဟိုရေးရပြောတယ်တင်းတင်းနဲ့တိုက်ရင်ဘာပေါ်လဲသုံးပါပါလေအကျိုးအကျိုးတင်းတင်းနဲ့ကပါလေအကြောင်းဟလာဟုတ်လားပြီးရင်ရှေးစိတ်ပေါ်ပြီးဘာပေါ်မလဲနောက်စိတ်မပေါ်ဘူးလားပေါ်မလားဟလာနောက်စိတ်နဲ့ရှေးစိတ်ရှိရင်တော့ရှေးစိတ်ကအကြောင်းနောက်စိတ်ကကျို့ဒီလိုမပြောဘူးလားပြောတာဟုတ်လားဒါပေမဲ့အားလုံးကျွန်တော်တို့ကဒီပရိစ္ဆေသမုပ္ပါမှာဆိုရင်တော့ကျွန်တော်တို့ကဗာလဲဆိုတော့အာယုန်ရဲ့ဓာရတိုက်တာရောရှေးစိတ်ပေါ်တာရောနောက်စိတ်ပေါ်တာရောတခြားလားပြစ္ဆုတ်ပံအကျိုးတရားလို့ခေါ်တာလားပြစ္ဆုတ်ပံအကျိုးတရားဟုတ်လားကျွန်တော်တို့ပရိစ္ဆေသမုပ္ပါမှာဆိုရင်တော့ဝိညာဉ်နာယုသာယနာဖတ္တာဝေဒနာအဲ့ဒီကဗာလဲအကျိုးတရားဒါပေမဲ့အဲ့ဒီဂျာရလေးကိုပဲထက်တွေ့နေရပါတယ်ဥပမာဝေဒနာနဲ့ဖတ္တာဆိုရင်ဘယ်ဟာအကြောင်းလဲဖတ်တာကအကြောင်းဝေဒနာကအကျိုးဟုတ်လား
จ้าเนี่ยจูสุดาตัวดาวจ้าอยู่บีโรมาบาลเลยอะไรมาเชียร์กันบาลเลยวางเงินบอลอะไรกันบาลเลยจูอะไรเนี่ยเดี๋ยวมาวางเงินบอลอะไรกันบาลเลยจูเดี๋ยวอะไรไอ้วางเงินบอลกูสุดาที่ไหนบอมาล่ะดีไหมกับบาลเลยจ้าใจแต่งบีอะไรเนี่ยเนี่ยลุงจะเปล่าอะไรกันบาลเลยจ้าเนี่ยตัวว่ามาเชียร์กันวางเงินบอลอะไรกันบาลเลยจูเดียวเบลล่าเบลล่าเข้าไปเนาะอาจารย์เนี่ยจูตีสิบหกฮัลโหลอากูจะรู้ฮัลโหลเป็นจันทร์มุกบ้ามาสุยเนาะดีที่บอกฮัลโหลตัวละเจ้าเป่าเย่เชื่อใจน้าวเสียเย่ติงยาโบราเย่อาบาลีชาลาพิศวงจูดียาลูกคอยละอาพิสุแบบอะไรอาบาเน่พิสุแบบพิสุแบบเจ้าละจูละจูเนี่ยพิสุแบบจูเนี่ยสุดละกุดูเลยละอากุดูเลยละกุดูเลยละอะไรแบบอะไรอย่างเงี้ยวะจ้ากันได้เดี๋ยวจะเจ้าเนี่ยสุดละเจ้าเนี่ยว่าจะเราสักคู่พี่ไหนเนี่ยพิสุแบบเจ้าเนี่ยเรื่องพี่ไหนเนี่ยพิสุแบบจูเนี่ยเรื่องเดียวเดียวพี่เจ้าละได้ตัวมาหูบาลเลยพิสูจน์แบบยังไม่ได้ฮัลโหลยังคุณจะไปกับไอ้เจ้าที่อยู่บ่คุณตอนแรกเข้ามาฮัลโหลเอ้ยงานเนี่ยแต่เนี่ยมันได้กูได้งานว่าไม่กูได้งานว่าก็บาลเลยแต่งานได้งานเนี่ยแต่เนี่ยได้แต่ก็เจ้าหนุ่ยจ้าได้บ่ได้ก็บาลเลยจูแต่ไม่เนาะอ้าวชมพี่เนาะตั้งไล่เมื่อไหร่เนาะฮัลโหลอายุเนี่ยตอนแรกได้ดาวจ้าได้บ่ได้ก็ดีอยู่ที่อะไรมาเลยงานจ้าอย่าละเนาะฮ่าเข้าไปเนาะเออเดี๋ยวนี้เราดีใจมาดีตัวที่อะไรน่าละฮะบาเจ้าตัวที่ไหนเออหนูไอ้เมียกูไม่ได้พออาจจะจีบพี่ท่าเลยพี่อุติญาพอเลยพอจะไปกับลูกพี่ท่าเลยพออาจจะจีบลูกพี่เลยเออดีใจมาดีตัวที่อะไรบาเจ้าน่าเลยตัวบาเลยเสียใจหมดเลยอะไรเอามาเอางั้นเอ้ยอะไรกับพี่ส่งไปมาเลยจังเดียวเปล่าเลยเอ้ยพี่ส่งมาจังเดียวเปล่าแต่จังเดียวเปล่าเนาะเดียวมาเลยเดียวแต่มากูรู้กันนี่ลูกเขยไอ้กูรู้กันนี่ลูกตุ๊กฮัลโหลกูเจอได้พี่ได้จริงจังมาบอกฮัลโหลเดียวดูดีมาเลยดูการีเนี่ยกูเราดีจ้าละยกเดียวกูเราดีจ้าละเปล่าดีจ้าละต้องรอเจนนาเดียสิจ้ะกูกูดูเนี่ยเออถ้ากูจะกูรู้เดียวอาเจตุบีตัวตุข้าวเองนะบ่อยด้วยเนาะวันนั้นเสียจงเนี่ยบ่อยใช่ไหมเออตุข้าวเองนะอากูรู้กันจูบีบาร์เลยตุข้าวเองนะบาร์เลยจูบีถ้ายังคุณบาร์เลยนั่นจะมีเลยใช่ไหมกูรู้กันยังจูบีอาบาร์เลยตุข้าวเองนะเว้ยใช่ไหมทำไมนึกว่ามาตัวเองเนาะมาดูตัวได้เลยสิอ๋อกูรู้กันยังจูบีอาบาร์เลยตุข้าวเองนะพอจะมาไปบาร์เลยหลังส่งใช่ไหมทุกเว้ยนั่นลูกอาวุธก็แค่จูบีอะประมาณนั้นส่งเนี่ยลูกเขาเว้ยนะพอจะมาเว้ยนั่นส่งเนี่ยอะไรอย่างเงี้ยกูคุยกันแค่จูบีอะไรบ้างเนี่ยกูเปลี่ยนชื่อนี่มันยาวด่าเฮ้ยทำไมยังพี่ยังลงมาไม่ลงเองจ้าบ้างเนี่ยกูจูบีอะคงมาเลยไหมเชียร์ยังเราคงมาไหมอะไรเราที่มาคงเองว่าบ้างเนี่ยยังพี่ยังอะไรที่อาทิตย์ที่ตู้บ้ามาด้วยมั้ยเฮ้ยรู้ว่ามั้ยกูจะทัดลูกบ้างเนี่ยส่วนที่มาคงบ้างเออเออทีนี้ยังมีนรกอ่ะตอนนั้นชาวบ้านพิลาบีสุยที่ชาลาเชื่อใจบ่มาไหมล่ะเชื่อใจบ่มาบ่เห็นรู้ยังมั้งล่ะยังเชื่อใจสุดอะไรอยู่อะไรยินยินสิจ้าสินันสิสาสิเออที่ตัวสิบที่ตัวสิบอะไรงาสิบเขาบอกเชื่อใจกันหรือเปล่างาสิบอะไรตัวเดียวก็เกิดว่าไอ้เชื่อใจบ่ลงมาเลยว่าเลยที่กันไหนอ๋อดูด้านนั้นที่ริมยามดูด้านนั้นเออบาลูจ่าเลยเออตัวที่เชื้อใจมาที่ท่ามาละเชื้อใจพี่บีมาที่ยาที่ท่าลุยาละเชื้อใจพี่บีมาที่ท่าเนี่ยจ้าเนี่ยลงมาที่ท่าลุยาละเนี่ยบาลีจ้าบีมาไปบาลีที่ท่าลุยาฮัลโหลเอาไหมเนาะแต่เมื่อน้าเนี่ยเขาถ้าจ้าเองจ้าเองมาดูมีมีเนี่ยมาดูไม่เบาเลยเออแล้วที่ชาลาเชื้อใจมาที่ท่าไม่ยอมขันดีทำไปละเออยายเชื่อใจมาที่ท่าไม่นายยาละครับพี่ว่าเพราะตัวจีเตียใช่มันได้ในนาว่าจังเลยเออ
วันนี้เชียร์เบตันไหนเนี่ยสระวันนี้อาการดูแลเราไม่ใช่หรอกว่าจะยิ่งอะไรวันนี้อาการดูอะไรที่อาจจะไหนเนี่ยเราไม่ยอมเป็นเนี่ยอะไรเราไม่รู้ใจว่าจะยิ่งใส่ซุ้มน้ำซุ้มละบาปเลยถ้าว่าเราดีแค่รู้ละสิ่งสมมีการอะไรไปตัวรู้ไอ้สิ่งสูงเนี่ยโดนฮะกวาดลูกตาละตุ้มยาลูกไหลตาละไอ้จามาเลยดินนี่โมเดลเดียดินนี่เนี่ยได้ตัวจ้าไปเบอร์โมเดลโดนอะไรเยอะเลยแต่ยังไม่นะลูกเดียวไหมอ๋อที่นี่นี่อ๋อพี่จะต้องว่านี่ดีสิเดี๋ยวอ๋อตัวริมันเดียวไหมจะเสียสุดก็เดียวมาใครเนี่ยจะที่นี่นี่พอเราต้องต้องว่านี่พี่จะดีสุดแล้วเดี๋ยวเออพี่ก็มาเลยจ้ะมามันได้ก็รู้จ้ะโดนอะไรพี่ไม่ใช่เหรอมันอ่ะสิ่งสุดได้เลยวันนี้ชุดเด็กสิ่งเก่าได้เลยอะไรโอ้ยเนาะสิ่งสูงอะไรสิ่งเก่าอะไรโดนอะไรตัวอะไรอ่ะบ้าจังพี่อะไรเฮ้ยอายุเนี่ยตัวอะไรแต่ยังไม่พี่นั่นลงด้วยมาถ้าเก่าไม่จะรู้อ่ะไอ้มาไม่ยังเนี่ยนั่นลงด้วยบ้าจังมาแล้วเจ้าตัวเจ้าอะไรอ่ะตัวเจ้าก็นอนฮะล่ะเดี๋ยวฉันแม่ที่ไหนไอ้บ้าจังเนี่ยบ้าจังเนี่ยดูบ้าเลยมีเนี่ยตัวบ้าจังเนี่ยบ้าไม่เลยตัวไอ้ยาวมันแกเก่าได้ตัวงานลงเดตุลงเดสุดเลยสวยบ้าจุกอะตัวไอ้เราสมัครเข้าได้ตัวไอ้มันตัวเราสูงใหญ่ตัวไอ้งาดูสิยาวได้ตัวถ้าว่าเราบางอย่างตัวได้ตัวได้ตัวนั่นลงเรียนมาลูกพี่ไอ้นั่นลงเรียนมาอย่างมาเลยตัวงานนั่นลงเรียนมาเลยพี่เราตัวนั่นเราสูงใหญ่เราตัวบาลีงาเปลี่ยนตัวเราไปได้ไอ้เราจะมุดตัวเข้าไปเออหูเบี้ยนอตียาละว่าบ่ดีสับปีกมันตัวเราพี่เฮ้ยตีนยาละบาลีสี่สูสี่ยาลูกบาลีตั้งมาไงเขาชักเอาไหมตีนยาบาลูสิ่งสูงสี่อันลูกจำอะไรกันเนี่ยนี่ตัวตีนยังอะไรตัวชี้อะไรเวรนาวตัวอะไรเมียอะไรอายุผิวบีอะไรไหนสิแต่ยังไม่รู้ว่าที่พี่เนาะที่ชูสี่อันเราเองอะไรพิสูจน์กันเต้นเต้นชูอะไรเต้นกูไม่เปลี่ยนเนี่ยดีลงไม่ย้อนละย้อนละว่าเต็งก็ไม่เปลี่ยนเลยตัวเสียดียาเต็งกูยาวตัวอะไรหรอไม่รู้เอ้ยแล้วเราอุตยานสักการ์นี่เราจะเปลี่ยนเลยตัวตีนยาวเมียนะกูอะไรตัวรัสอะไรเนี่ยข้ามาดูตีนยาวจะขาดไปกี่ด่าดิแค่ตีนยาวเมียนะบ้านเลยน่าขาดที่ดิมันน่าขาดที่เลยน่าขาดที่เลยกูจะว่าตียาอีนี่อะไรยังอยู่ที่มาอยู่ตัวเล็กแต่ก็อะไรมีเรื่องมีคนจะว่าบ้านเลยสิเออเนี่ยจีนน่ะตัวบ้านเราเมียนะยาวเลยเออฮัลโหลตีนยังอ่ะหญ้าเนี่ยมันตำมาไหนกูล่ะเอาตำมาไหนกันเฮ้ยอายุพี่ได้ดูอะไรตีนยังเนี่ยมันเนี้ยสุดาโอ้ยตีนยังคุ้มชีเลยล่ะชีโร่ชีโร่แต่ไม่อายุพี่ได้เฉยมาแล้วจะมาเลยเออจะว่าจะมาอย่างนั้นว่าโอเคพี่โร่ตีอยู่ไรจ้าวเลยมันเนี้ยเนี้ยเราตีอยู่ไรเนาะตีนี้มาเลยหญ้าก่อนเฮ้ยจะมาอย่างนั้นว่าตีนยังชีเลยล่ะกูว่ากูพันเนี้ยได้ไหมล่ะตีนยาพันนี่ไงดีอ่ะมันเนี้ยอะไรมันเนี้ยมันชีโร่เลยดีอ่ะอยู่จังหวะบาลีชีอยู่วีโรมาตีอยู่วีโรมาดีเนี่ยไหนจะมาเนี้ยเลยสุดาพี่มาดิอ่ะแต่ไม่จังหวะตีก็มันชีได้อยู่บาลีชีเลยตัวอยู่วีโรมาบาลีเลยไหนจะวีโรมาตีเนี่ยมันชีได้อยู่นะรู้ไหมเนี้ยบาลูบาลีจ้ะตีอยู่อ่ะตีอยู่ไรก็มาดีเนี่ยบาลีมันชีอ่ะมันเนี้ยเอาตีมีอยู่ดาวโฮมเทนาวสุดทีนี้มาเนรเลยเนี่ยโมบูย้ายเลยเนี่ยโมบูตัวแม่ได้ยินว่าเนรเนี่ยย้ายตีนยังก็ส่งแค่นี้เลยสุดาที่ชาลาไอ้จะมาอยู่เนี่ยโฮมเทนวีโรมาตีอยู่วีโรมาบาลูเนี่ยส่งแค่นี้อ่ะนะเออยังไงเออละถ้าว่าเราปัจจัยกูพูดที่ไรก็ปัจจัยเดียมาเออละปัจจัยว่าต้องไม่สิ่งเลยสุดเออละเนรามย้ายละเฮ้ยเต็งก็อะไรตรงนี้เนี่ยตรงนั้นอาเต็งเราที่เราอายุเท่าไหร่เนาะบ้านเลย
เนี่ยลูกอะไรติญญาง่าตําไรเนี่ยง่าเนี่ยชื่อเลยสว่าเลยตะเก้ฮะล่ะอะคูฮะล่ะပြောရင်တော့အတိတ်ကရှိခဲ့တာလေအခုဟုတ်နေလို့လားမဟုတ်ဘူးဟုတ်လေတော့ဒါပေမဲ့တော့ပါလေအတိတ်ကဟုတ်ခဲ့တာယူပါလေအာယုံပြုတ်ပြီးတော့အတီယူလိုက်တော့မှပြောပါလေဒီနေ့ကိုနဲတယ်လို့ခံတာဟာဒါမှမဟုတ်ပဲတော့အာမွေးကစားကိုအာယုံပြုတ်လိုက်မယ်မွေးကစားတော့ဘယ်လောက်ရှိလဲဘာမှမရှိဘူးအာကိုတော့လုံးနေချက်လားအဘိုင်းပိုင်နိုင်ခဲ့တယ်ဘာမှမရှိဘူးအဲဒါဆိုအခုပိုင်နိုင်တာတွေကနဲလားများလားဆုံးရှုံးတာတွေလားများလားများလားဆုံးဟုတ်อ๋อไม่ใช่อูมวยกาซาเนี่ยซาเออมวยกาซาเนี่ยနိုင်ရှင်တော့ဗာဖြစ်မလဲများလားဟောများလားအာတချို့လေအတိတ်ဘဝတွေဘာတွေအာရုံပြုတာတွေရှိတယ်တချို့ဒါဟာအရင်ဘဝတော့ဗာတထိဖြစ်ခဲ့တယ်ဆိုတော့အခုကျတော့ဗာဖြစ်နေတယ်ဟုတ်တယ်ဟုတ်တယ်အဲဟုတ်တယ်ဗာပြည်သောဗာနေနေကြီးမယ်ဆိုရင်တော့ဗာလေတချို့အရင်ရှုံးတာလို့ဗာပြောကြရည်လေဟုတ်လားဟာအမျက်ထွက်တယ်လို့တကယ်အရင်ရှုံးတာလားအမျက်ထွက်တာလားเออนูมาพี่สาวมาเนเน่ကြီးလိုက်ရင်တော့ဗာဖြစ်မလဲเออအရင်လည်းမရှုံးဘူးအမြန်လည်းမတော့ဘူးဟုတ်လားအတိတ်ကနှလုံးကလူပြစ်တာကိုရှင်လိုက်တော့ဗာလေဟာအရင်ရှုံးသားပြီလေဟုတ်လားเออဟုတ်လားတို့လူပဲကျွန်တော်တိုးတက်တာတွေဆုံးယုတ်တာတွေအဲ့တိုင်းပဲကျွန်တော်ဟုတ်လားယောဂီတွေတိုးတက်လားမတိုးတက်ဘူးလားတရားတွေတရားတွေအခုဟာလားတီးလိုက်နေဆိုတဲ့တီးတဲ့စိတ်ကဗာလေပေါ်ပြီးတော့ဗာလေအဲ့ဒါနဲ့တော့အတိတ်ကအတိတ်နဲ့နှိုင်းရှင်တော့မှာပါလေ။ဟောတိုးတက်တယ်လို့ပြောလို့ရတယ်။ဟုတ်လား။ဒီကအတိတ်ကရောရှိသေးလား။ရှိရပါဘူး။ဒါနဲ့တော့မရှိတော့တာကြီးကိုခုပါအခုပဲပါလေ။ရှိတယ်ရောအတီယူပြီးတော့မှဟုတ်လား။နှိုင်းရှင်လိုက်တော့မှဟုတ်လား။တိုးတက်တာတွေဆိုးရုပ်တာတွေအမျက်ထွက်တာတွေဟုတ်လား။ရှုံ့နှိမ်တာတွေဆိုတာပါလေ။ပေါ်လာတယ်။ဟုတ်လား။အဲ့ခုဒီထဲမှာတော့ဘောလုံးသမားတော့ပါပြီ။ဒါဆိုရင်ဒီထဲမှာတော့ဘောလုံးပွဲတွေကြီးတယ်။အခုမန်ချက်စတာယူနိုက်တက်ကအောင်မြင်နေလားရှုံးနေနေလား။ရှုံးနေပါဘူး။ဘောသမားတွေမပါတော့မသိဘူး။ဘောသမားတွေကိုကြည့်မရှိတော့ဘူး။အဲ့တော့အတိတ်ကိုပြန်ကြည့်လိုက်ရင်တော့မန်ချက်စတာပါလေရှုံးကြရှုံးနေတယ်လို့ပြောလို့ရတယ်။ဘာလို့တော့ဟလား။ဒါပေမဲ့အခုအဲ့လားကျွန်တော်တို့ဗမာပြည်ကအဲ့လားဒါပါတော့ပါလေကမ္ဘောဇာယူနိုက်တက်ပါတော့။အဲ့နေရှင်တော့ဗာဖြစ်လေ။အာဘုံဘာမှရှင်းလို့မရဘူးဒါအင်္ဂလန်ကဒေတာကလပ်ပဲတပွားရောဟုတ်လားဟုတ်တယ်ရှုံးနေတယ်ကြာရှုံးနေဟုတ်လားတိုးတက်တယ်ဆိုရတယ်လည်းပါလေနိုင်နိုင်ရှင်တာတတ်မှတ်ချက်ကြီးပဲနောက်ဆုံးကျတော့တင်ညာကပါလေချိန်တယ်ဒေါနာကသူကအဲ့တင်ညာကပြောလိုက်တဲ့ဟာတွေကိုသူကဟုတ်ထင်သွားတော့မှပြောရင်တော့တင်ညာကိုကျွန်တော်ကတတိတကယ်ထားမိရင်သူကပြောရင်တော့အဲ့တင်ညာကခြေလှယ်လိုက်တာအနေပါလေလွတ်သွားตัวมันไม่รู้ตัวเองตัวบาลีตีนญาโตเกเรตะบองป่องเองตัวไอ้มาบาลีเนี่ยสอดิจิဖြစ်တယ်ဒိဋ္ဌိဆိုတာတင်ညာကပြောလိုက်တယ်ซ้อๆလို့ဗောရှုံးနေမြတ်တယ်ตาတယ်နာတယ်ကောင်းတယ်ဆိုးတယ်အဲ့ဒါတွေကိုဘာဖြစ်တယ်တကယ်အဟုတ်လို့ဗာလေခင်းတယ်ဒါကတင်ညာကလွတ်လိုက်တာတွေကတကယ်အမှန်တရားတွေလားပြည့်ညက်ချက်တွေပဲလားပြည့်ညက်ချက်ပါဟုတ်လားตัวကျွန်တော်ငါးတခုလည်းအဟုတ်ထင်မှဒိဋ္ဌိမဟုတ်ဘူးไอ้တင်ညာကတက်မှတ်လိုက်တယ်ဗာလေကောင်းနေဆိုးနေตาနေနာနေရှုံးနေမြတ်တယ်ချစ်စရာမုန်းစရာကြောက်စရာအဲ့ဒါတွေဘာလို့လဲရတယ်ဟုတ်ထင်လိုက်တယ်မြတ်တခြားလားဒိဋ္ဌိပဲလားဟုတ်အဲ့ဒါအဲ့ဒိဋ္ဌိဖြစ်တော့ကြောင့်မဟုတ်ကြတော့ပါလေဆိုတော့တနည်းအားဖြင့်ဒိဋ္ဌိရတယ်ကိလေသာရမှာမပါဘူးလားပါပါတယ်ညတို့ကကိလေသာဆိုရင်တို့ကလောဘဒေါသတွေပဲဆိုပါလေထင်တယ်မှန်မှန်ဒိဋ္ဌိပါတယ်ဘာပါလဲသူကဒိဋ္ဌိဖြစ်ပြီးတော့မှအဲ့ဒီလောဘဒေါသတွေပါလေဖြစ်တာနားလေနိုင်မလားနားလေပါရင်အဲ့ဒါတနည်းအားဖြင့်ဒိဋ္ဌိဖြစ်တယ်ပေါ့ဟဲ့လားဒိဋ္ဌိရတယ်အဲထဲမှာကတ်နေရလားမကတ်ပါဘူးဒိဋ္ဌိမဖြောက်အောင်လားဖြောက်အောင်မလားဖြောက်အောင်ပဲဒိဋ္ဌိဘယ်နေရာမှာကတ်နေရလဲဒိဋ္ဌိမှာတော့ကတ်တာပဲဟဲ့ကျွန်တော်ကဒီပြစ္ဆုံးကံအကျိုးတရားဖြစ်နေတဲ့ချိန်မှာဘယ်ဒိဋ္ဌိမှာမကတ်ဘူးတော့ပြစ္ဆုံးကံအကျိုးတရားမှာတော့ကိလေသာမပါဘူးအဲ့ပြစ္ဆုံးကံအကျိုးတရားပေါ်မှာတော့နှလုံးသွင်းမှားတော့မှာတနည်းအားဖြင့်တတိနဲ့ညံနေမရှုတတ်တော့မှာအဲ့တင်ညာကမှာပါလို့လေယေရှုပြုလိုက်တယ်အဲ့မနတင်ညာပြောတာတွေကိုသူကအဟုတ်ထင်သွားတယ်ဆိုရင်ဘာဖြစ်သွားလဲဒိဋ္ဌိဖြစ်သွားအယူမှားသွားတာဟုတ်လားအဲ့ဒိဋ္ဌိဖြစ်သွားပြီဆိုရင်နောက်တဲ့ကိလေသာတွေအဝိဇ္ဇာတဏှာတွေဆက်ပြီးတော့မပြေဘူးလားဖြစ်မလားအဲ့ပရိသတ်ဘုရားပြန်မဆောက်လားအဝိဇ္ဇာတဏှာဖြစ်သွားပြီဟုတ်လားအဝိဇ္ဇာတဏှာဖြစ်ပြီဆိုရင်အဲ့အဝိဇ္ဇာတဏှာအလျောက်သူကစေရဏကံနေမတော်ဘူးလားလို့လားဟုတ်လားအော်ဒါကဒိဋ္ဌိလို့အဝိဇ္ဇာလို့ဖြစ်သွားပြီဆိုရင်အဲ့ဒီစေရဏကဘာဖြစ်သွားလဲဆိုတော့ကံဖြစ်သွားတယ်လို့နားလည်ရတယ်။ဘာလို့ပါလဲ?ကံဖြစ်သွား။ဖြစ်တော့ကတော့စေရဏလေးပဲ။ဒါပေမဲ့ပြောရပါလေ။ကံဖြစ်။အဲ့ကိလေသာနဲ့
ช่นไรไม่สุยสนิยมกินได้ก็เจ้าดูผิวลาสุยตัวบาลีไอ้เสนาเรียบาลีกันผิดตัวกันตัวเดี๋ยวมาเยี่ยมชิวละอ่าบาลีกันเลยเออเยี่ยมชิวได้กันตัวบลูกันอยู่เลยเออกันตัวก้าวหน้าอีละไม่ก้าวหน้าอีละเออโอเคแล้วตีเท้าเนี่ยตีเท้าเนี่ยเสียโยนี่ตีนยาลงไงเสียโยนี่เออมาละตัวดิเสรณารู้อวิชชารู้เดชีรู้สุดาติชาลาคิเสรเตยนี่ล่ะตัวมันมาติชัวจะว่าเลยสมมุติเวทนาพี่เนาะรู้ว่าตีนยาไม่ผิดรู้ว่าเลยทีนี้เลยสิทธิ์เลยไม่ป่าวรู้ว่าเลยทีนี้มันไม่รู้ตัวดิน้อมมาว่าเลยสิทธิ์นี้ရှိတယ်รู้ว่าเลยပြောခြင်းน่ะနောက်မှာပါလေစိတ်နဲ့စေတသိက်ကပါလေတွဲပြီးတော့ဖြစ်တယ်ဆိုတာပြောချင်တာကွာအဝိဇ္ဇာနောက်မှာလည်းပါလေစိတ်ရှိတယ်အဲ့ဒါတဏှာနောက်မှာလည်းပါလေစိတ်ရှိတယ်ကျွန်တော်ဥပမာဆိုရင်ဒေါသစိတ်လို့ပြောရမှန်မှန်ဒေါသကစိတ်မဟုတ်ဘူးစေတသိက်ပါတွဲအဲ့ဒေါသကခြေလေလိုက်လို့အဲ့မှန်မှန်စိတ်ကြီးတက်တက်ကသူကတိမှုတဘောလေစိတ်ကြီးတက်တက်ကပါလေတိမှုတဘောလေဒါပေမဲ့သူကဒေါသကရှင်လိုက်တော့အဲ့ဒီတိမှုတဘောလေးကတခြားလားဒေါရစိတ်ဖြစ်သွားရပဲလားဒေါရစိတ်ဖြစ်သွားရဟာလားဥမာဝေဒနာဆိုလဲသူကခံစားတဲ့တဘောလေးပဲအမေသူကနောက်ကစိတ်နဲ့ရှင်လိုက်တော့ပါလေခံစားတဲ့စိတ်ကြီးခံစားတဲ့စိတ်ပါလေဖြစ်သွားတယ်ဟာလားတင်ညာကလည်းတခြားလားတတ်မှတ်တဲ့တဘောလေးပဲလားအဲနိုင်မဲသူကနောက်ကဟာလားစိတ်နဲ့ပေါ့ပေါင်းလိုက်တော့ပါလေအဲမဆုံးဖြတ်နေပါလေစိတ်တတ်မှတ်တဲ့စိတ်ပါလေဖြစ်သွားတယ်ဒါအဲ့လိုအစိမ့်နဲ့စိတ်လေးပါလေတွဲပြီးတော့ဖြစ်တာအတွဲလိုက်ဖြစ်တယ်ဆိုတာကိုပါလေပြောနေတာအဲသင်္ကေတလေးအဲပြောရင်တော့သူကစေရနာများတော့မင်းကသူကစေရနာဆိုတာတကယ်တော့ပါလေကုသိုလ်ကံအကုသိုလ်ကံကိုပြောတာဘာယူဝဲပြောတာလဲကုသိုလ်ကံကုသိုလ်ကံအကုသိုလ်ကံနားလေကြတာကုသိုလ်ကံဆိုတာပါလေအဲမှန်တာတချို့တွေကုသိုလ်ဆိုတာကောင်းတာလို့ပြောတယ်။အဲအကုသိုလ်ဆိုရင်ပါလေကောင်းတာမကောင်းတာအဲကောင်းတာမကောင်းတာဆိုတာဘာကိုပြောရလဲ။ဒုတိယနာကကောင်းတာမကောင်းတာအခုရလာတော့ကဒီကုတရားမနာခြင်းတဲ့လူအတင်းဆွဲလိုက်ပြီးတော့ခိုင်ခိုင်မယ်။ဒုက္ခဝေဒနာအဲတူးတွေ့ကြတော့တရားအတင်းတိုင်ခိုင်ရင်ကောင်းတာမကောင်းတာဟာတူးတွေ့ကတော့မကောင်းဘူးဒါပေကောင်းတယ်မကောင်းဘူးကရောဘယ်သူကတတ်မှတ်နေရလဲတင်ညာတင်ညာတတ်မှတ်နေတယ်တင်ညာတတ်မှတ်ဘုရားအခုကျွန်တော်တို့နားလေတဲ့အကောင်းဆိုးရတော့တို့ကတင်ညာကပါလေတတ်မှတ်တာဟုတ်လားအဲတော့တို့ကစတိုင်းစားတာကောင်းနေလို့ဝတိုင်းစားတာကောင်းနေဆိုပါလေတင်ညာတတ်မှတ်တယ်ကောင်းတူကဒီကုလကံအကုလကံလေတူကဟုတ်လားပဋ္ဌာန်းကျင်ပါလေဆိုတော့ကုသလဓမ္မပါလေตัวอธิบายแล้วตัวกุฏละธรรมสุดาตัวทุกขเวทนาอโจไปมั้ยตบาวาเตียะเว้ยเนี่ยไม่ก้าวก้าวเนี่ยแหละไม่รู้อ่ะดิだแม้ตัวทุกขเวทนาโหลจีนเนาะตัวก็บาผิดตาเลยเออครับเออกุฏโหก็ก้าวในบักก็บาเลยอยู่ไล่ตาแม้อากุฏโหก็เลยติชาละธรรมนี่เว้ยล่ะตบาวาเตียะเว้ยだแม้ตู้ไอ้ธรรมนี่อ่ะอโจไปวิဆိုရင်တော့ติชาละทุกขเวทนาอโจไปได้ล่ะทุกขเวทนาอโจไปแล้วทุกขเวทนาก็ไม่โหลจีนเนาะตัวก็บาเลยดีอากุฏโหเตียะก็บาเลยไม่ก้าวรู้บาเลยเออไล่ตาဟုတ်လားကိုမကျင်တဲ့လူကိုဟုတ်လားဒုက္ခရောက်ချင်စေချင်တဲ့လူသူ့မှာအမှုလို့ဖြစ်ရင်ကိုမကြိုက်ဘူးလားကြိုက်ဘူးကြိုက်တယ်လေဘာလို့လဲသူဒုက္ခဖြစ်စေချင်တာဟုတ်လားအဲ့ဒါတော့ကုသိုလ်ကြိုက်တယ်လို့ထင်တာနေရတော့ပါလေအမှုလို့လည်းကြိုက်တယ်အဲ့ခါရောက်ကေသွားဆိုမှနဲ့ဟုတ်လားဒီနေ့မလက်ပံကျွန်တော်တရားတစ်ချိန်လုံးထိုင်မှနဲ့ရှောက်လေမှနဲ့ဘယ်ကကောင်းလဲเออเนาะโลวะโดราโอเลยไฉ่เนาะฮะฮะฮะเนาะตะคาลิเสยโตเอโดราดิจิပြောไล่ย่าอาไม่ยอมล่ะไม่ยอมบ่ပြောย่าเองโฉ่แก้มาบ่ได้ไฉ่ฮะโลวะโดราบ่ไฉ่ล่ะไฉ่ไฉ่ฮะโลวะโดราดิบ่รู้ไฉ่ล่ะเนี่ยเข้าๆจิโลวะโลวะနောက်ဆုံးကြတော့ဝိဇ္ဇာတရားပါလားအဲဟုတ်တ
เลยดีดีจะบ่าวอะไรอยู่นั่นแหละจะบ่าวอะไรบ้างเลยมันตีมันตีแล้วตัวก้าวเนี่ยเราอยู่ซ่าอยู่ในยานาลีตัวเนี่ยดีใจไหมตัวจูโลบะเราก้าวเนี่ยเราอยู่ซ่าเองเนี่ยตัวว่าโอ้อยู่ซ่าใหญ่เลยก็ตัวจูเนี่ยโลบะไม่ใช่บ้างมันตู้จับบุกเลยโลบะไม่ใช่เนี่ยตัวบ้างเลยในที่ข้ามเลยอ๋อตัวจะก้าวเนี่ยแล้วก็จะเบี้ยวเนี่ยอะไรโลบะไม่ใช่บ้างเลยเออแต่ร้านนั้นที่เอาตัวบ้างลูกยามเนี่ยยังอยู่ยังไม่ทำอ่ะนักการีบอ่ะเออเป่าเยอะจังเออนักการันตีเอาแล้วบาลูกยามาเลยเออเออลูกอันนี้นักการีที่พูดมาเออตอนนี้อันนี้กูดูอากูดูสานเลยที่ชาลาตบาวาดีอาเวล่าเออตัวอะไรที่เวซ่าสุดเลยฮัลโหลจอมเดียวมีวิโดมาบาร์เลยพี่ล่ะเออเนาะแต่ไม่กูนับว่าจะจะกูว่าจะเชื่อไม่รู้นับว่ากูรู้ว่าเราทำอยู่สิเลยกังกูดูเนี่ยบาลีเนี่ยกูว่ากังกูดูไปก่อนนะกังกูดูว่าจะเราวิชาอุปมีพี่รู้บาลีใช่ละเนี่ยกูรู้ว่าเราฮัลโหลที่ดีรู้เนี่ยพี่ยารู้ฮัลโหลเออที่ดีอะไรมาเนี่ยน่าจะพี่รู้มาบาลีใช่ละไอ้กังกูดูพี่ตัวมีถามว่ามึงเนี่ยอากูดูพี่ตัวมีส่วนที่ชาลาจูเป้มาไปละจูเป้มาจูเป้มาจูเป้มาเลยเขาชอบเอาไปจูเป้มาอ่ะกูดูเยอะจูเบียเลยป้าชาวป้าเอากูดูเยอะจูเบียเลยป้าชาวป้าจูเบียมาป้อมมาเลยเชื่อสิ่งนี้ป้อมมาเชื่อสิ่งป้อยนั่นติญาเลยป้อมมาแต่ไม่เอากูดูจูเบียเนี่ยแล้วนี่กูดูจูเบียเนี่ยบ้ามากกว่าจูบาร์เลยเช่นนี้เอาละบ้ากว่าเลยป้าชาวป้าป้อมมาเลยแต่ไม่บ้ากว่าเลยจริงๆเราก็ดีมาเยอะเลยสั่งลูกอีมาเนาะเวทนาของเจ้าชายมันเจ้าชายเลยตัวเอ้ยตัวกูโดจูเป้เนี่ยฮะล่ะตอนนี้เนี่ยป้องจ้าป้องพี่เนาะตู้เยฮะล่ะวิญญาณนั้นยกตั้งไรนะพัดตาเวทนามาตัวกูโดแกงเนาะขณะงาว่าพี่เดี๋ยวตัวเวทนามาตัวบาร์เลยทุกข์เวทนาเช่นนี้เลยเอากูโดแกงเนาะป้องจ้าป้องพี่เนาะไอ้ป้องจ้าป้องกูเจ้าอยู่พี่รอฮะล่ะพัดตาเวทนาลูกพี่เองตัวบาร์เลยทุกข์เวทนาเช่นนี้น่าเลยไหมมั้งล่ะครับล่ะอาจารย์ก็รู้จักเรื่องนี้ก่อนพี่น้องครับ